ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܟܠ ܕܘܟܐ ܕܝܬܘܢ، ܣܒܪܢ ܩܐ ܡܝܩܪܘܬܘܟܘܢ ܟܠ ܛܒܬܐ ܘܒܣܝܡܘܬܐ. ܡܢ ܩܕܡ ܚܕ ܡܬܚܐ ܟܪܝܐ، قبل فترة قصيرة، ܘܬܚܒܐܝܬ ܒܝܪܚܐ ܕܚܙܝܪܢ 2022، ܦܝܫܠܗܘܢ ܡܘܪܝܙܐ ܓܘ ܐܪܫܟܝܬܐ ܒܓܕܕ ܓܘܒܝ̈ܐ ܕܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܘܒ̈ܐ ܒܥܝܪܩ، ܠܓܒܝܬܐ ܕܗܕܡ̈ܐ ܚܕܬ̈ܐ ܕܡܘܬܒܐ ܩܢܛܪܘܢܝܐ، المجلس المركزي للاتحاد. ܐܗܐ ܡܘܬܒܐ ܕܚܒܫ، يضم، ܪܫܐ ܕܚܘܝܕܐ، رئيس الاتحاد، ܢܛܪ ܐܪܙܐ ܓܘܢܝܐ، الأمين العام، ܘܬܚܠܘܦ̈ܐ، نواب، ܕܝܗ، ܘܗܪ ܗܕܟ ܗܕܡ̈ܐ ܕܡܟܬܒܐ ܥܒܘܕܐ ܕܚܘܝܕܐ، أعضاء المكتب التنفيذي. ܫܘܬܦ ܠܗܘܢ ܓܘ ܕܐܢܝ ܓܘܒܝ̈ܐ ܙܘܕܐ ܡܢ 1300 ܡܢ ܗܕܡ̈ܐ ܕܚܘܝܕܐ. ܚܕ ܡܢ ܩܪܡܢ̈ܐ ܓܘ ܕܐܢܝ ܓܘܒܝ̈ܐ، من الفائزين، ܡܢ ܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܝܗܘܐ ܣܦܪܐ ܘܡܬܢܝܢܐ ܡܝܩܪܐ ܡܘܫܐ ܦܘܠܘܣ ܡܘܫܐ. ܗܘ ܕܩܢܐ ܠܗ ܝܢ ܫܩܠ ܠܗ ܫܘܦܐ ܐܘ ܕܪܓܐ ܐܘ منصب ܚܠܦ ܢܛܪ ܐܪܙܐ ܓܘܢܝܐ ܕܚܘܝܕܐ، نائب الأمين العام للاتحاد، ܐܝܟ ܡܫܬܐܠܢܐ ܕܡܟܬܒܐ ܕܡܪܕܘܬܐ ܣܘܪܝܝܬܐ، مسؤول مكتب الثقافة السريانية في الاتحاد. ܐܪܚܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܐܗܐ ܣܦܪܐ ܘܡܬܢܝܢܐ ܡܝܩܪܐ ܡܘܫܐ ܦܘܠܘܣ ܡܘܫܐ. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܡܝܩܪܐ، ܐܝܟ ܐܪܚܐ ܫܩܝܠܐ ܚܕ ܡܫܬܐܠܢܘܬܐ ܛܒܬܐ ܓܘ ܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܘܒ̈ܐ ܒܥܝܪܩ. ܗܘܝܬ ܪܒܐ ܒܣܝܡܐ ܪܒܝ ܫܠܝܡܘܢ ܩܐ ܕܐܝܐ ܬܦܩܬܐ، ܩܐ ܗܘܚ ܚܕܡ̈ܐ ܩܐ ܕܐܝܐ ܐܘܡܬܐ ܘܩܐ ܟܠ عراقيين ܕܐ. ܐܢܐ ܪܒܐ ܗܘܢ ܒܣܝܡܐ ܡܢܘܟܘܢ ܝܥܢܝ، ܘܠܐ ܡܢܫܢ ܐܗܐ ܬܘܬܐ ܘܐܗܐ ܓܡܥܬܐ ܒܝܢܝ ܘܒܝܢܘܟܘܢ ܕܘܙܘܬܐ، ܒܚܝܠܐ ܕܗܘ ܐܠܗܐ ܒܬ ܡܢܬܝܚ ܘܒܩܕܡܚ ܡܢܕܝ ܨܦܝܝ ܩܐ ܟܠܗ ܕܐܝܐ ܐܘܡܬܐ ܒܚܝܠܐ ܕܗܘ ܐܠܗܐ. ܗܘܝܬܘܢ ܪܒܐ ܒܣܝܡ̈ܐ، بدءا ܡܢ ܡܘܕܝܪܘܟܘܢ ܘܟܠܗ كوادر السريانية العراقية ܕܝܘܟܘܢ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܠܕܐܝܐ ܐܬܝܬܐ. ܡܝܩܪܘܬܘܟ ܗܘܝܬ ܪܒܐ ܒܣܝܡܐ ܪܒܝ ܡܘܫܐ، ܐܚܢܢ ܘܠܝܬܐ ܝܠܗ ܐܠܢ ܘܐܝܩܪܐ ܝܠܗ ܩܐ ܕܝܢ. ܒܣܝܡܐ ܪܒܝ. ܐܝܟ ܣܦܪܐ ܡܬܢܝܢܐ، أديب قاص، ܡܘܕܝ ܒܩܪܚ ܓܘ ܗܝܝܘܬܘܟ ܣܦܪܝܬܐ؟ ܦܠܛܐ، نتاجات، ܫܘܬܦܝܬܐ، ܫܘܟܢ̈ܐ، ܡܫܪܝܬܐ ܐܢܢܩܝ̈ܐ، محطات مهمة؟ ܪܒܝ، ܕܘܙܘܬܐ ܪܒܐ محطات ܥܒܪܢ ܓܘ ܚܝܝ، ܝܥܢܝ ܐܢܐ ܡܢ عمري 20 ܫܢ̈ܐ تقريبا، 16 ܫܢ̈ܐ، 17 ܫܢ̈ܐ، 20 ܫܢ̈ܐ، ܫܘܪܐ ܠܝ ܒܟܬܒܐ، ܕܘܙܘܬܐ. ܩܕܡܬܐ ܫܘܪܐ ܠܝ ܒܟܬܒܐ ܒܣܘܪܬ. لأن ܐܢܐ ܩܪܝܢ ܣܘܪܬ ܘܒܒܝ ܩܫܐ ܝܠܗ، ܝܥܢܝ ܠܐ ܗܘܝܐ ܐܢܐ ܠܐ ܝܕܥܢ ܣܘܪܬ، ܩܪܐ ܠܝ ܓܘ ܡܕܪܣܐ ܣܘܪܝܐ، ܓܘ ܐܠܡܨܝ ܗܘܐ. ܐܫܬܐ ܫܢ̈ܐ ܩܪܐ ܠܝ ܓܘ ܡܕܪܣܐ ܣܘܪܝܐ، ܟܠܢ ܐܚܢܝ، ܐܢܐ ܘܐܚܘܢܝ ܘܚܬܘܬܝ. ܪܒܐ ܨܦܝܝ. ܚܪܬܐ ܥܒܪܢ، ܦܠܛ ܠܢ ܡܢ ܡܕܪܣܐ ܣܘܪܝܐ، تقريبا ܩܛܥ ܠܗ ܣܘܪܬ ܐܠܢ. ܕܘܙ ܦܬܚ ܠܗܘܢ متوسطة السريان. ܩܡ ܓܡܥ ܠܢ ܟܠܢ، ܐܘܪܙܢ ܘܢܩܒܢ ܓܘ ܚܕ ܡܕܪܣܐ. ܫܡܗ ܡܘܬܒܐ ܠܗܘܢ ܫܒܥܝܐ ܝܗܘܐ ܒܬܟܪܢ، 72، 73، 73 ܒܚܫܒܐ. ܓܘ ܟܪܟܘܟ. ܓܘ ܟܪܟܘܟ. ܘܝܠܗ متوسطة السريان المختلطة. المختلطة. ܥܕܢܬܐ ܠܝܬ ܗܘܐ اختلاط بين ܐܘܪܙܐ ܘܢܩܒܐ، ܠܝܬ ܗܘܐ اختلاط. فأول مدرسة مختلطة ربما ܓܘ عراق، ܐܠܗܐ ܝܕܥ. ربما. ܥܠ ܫܘܝܐ ܕܟܪܟܘܟ ܝܗܘܐ ܩܕܡܝܬܐ، ܘܒܪܝܢܬܐ ܝܠܗ ܐܦ ܥܠ ܫܘܝܐ، مستوى ܕعراق. بالتأكيد ܪܒܝ، بالتأكيد. ܘܐܝܐ ܫܩܠ ܠܗ ܕܬܪܝ بالنجاحات. ܐܢ ܕܝ ܪܡ ܠܗܘܢ ܘܢܓܚ ܠܗܘܢ ܪܒܐ، ܝܗܘܐ ܡܕܪܣܐ ܐܝܢ ܕܬܪܝ. ܚܪܬܐ ܡܘ ܥܒܕ ܠܗܘܢ؟ ܒܬܪ ܕܚܙܐ ܠܗܘܢ ܐܘܐ نجاح ܘܐܘܐ تفوق ܡܢ، ܘܚܕ مشكلة ܠܐ ܗܘܐ ܠܗ بين ܐܘܪܙܐ ܘܢܩܒܐ، لأن ܟܠܢ ܝܢ ܒܢܬ̈ܐ ܕܡܡܘܢܘ̈ܬܐ ܝܢܐ، ܚܙܡܢ̈ܐ ܝܢܐ ܘܐܢܫ̈ܐ ܕܥܘܕܠܐ ܝܘܚ، ܠܝܬܢ ܚܕ يعتدي على ܕܗܘ ܐܚܪܢܐ. ܕܘܙܘܬܐ. ܫܢܬܐ ܕܬܪܝ ܦܘܠܫ ܠܗܘܢ. ܥܒܝܕܐ ܠܗܘܢ ܐܘܪܙܐ ܒܢܘܫܝܗܝ ܘܢܩܒܐ ܒܢܘܫܝܗܝ. ܚܪܬܐ ܥܒܝܕܐ ܠܗܘܢ ثانوية السريان. ܚܪܬܐ ܡܘܝܐ ܠܗܘܢ ܟܠܗ قوميات ܡܨܠܝܐ ܠܗܘܢ ܓܘܗ. ܦܝܫ ܠܗ ܓܘܢܝܬܐ. ܦܝܫ ܠܗ ܓܘܢܝܬܐ. ܗܕܝܐ ܚܪܬܐ. ܐܘܐ ܡܫܩܠܐ مرحلة ܝܗܘܐ ܕܕܪܫܬܐ، دراسة. ܪܒܝ، ܦܠܛܐ، نتاجات، ܝܥܢܝ ܕܝܘܟ ܡܘܕܝ ܐܝܬܠܘܟ ܫܘܬܦܝܬܐ، ܐܝܐ ܡܢܝܬܐ ܗܡܙܡܬܝ ܡܢܝܬܐ ܕܒܘܩܪܝ ܓܘ ܥܕܥܐܕ̈ܐ، ܓܘ مهرجانات، ܓܘ مؤتمرات، ܘܐܢ ܕܩܢܝܐ ܚܕܟܡܐ ܣܗܕܘܬܐ ܕܐܝܩܪܐ، ܝܥܢܝ تكريم ܝܢ ܫܘܟܢ̈ܐ، ܚܕ ܡܢܗܪܬܐ ܒܘܬ ܕܝܗ. ܪܒܝ، ܕܘܙܘܬܐ ܐܢܐ ܡܢ 2010، ܐܢܐ ܥܒܪܝ 10 ܫܢ̈ܐ فترة معقدة ܓܘ ܚܝܝ ܪܒܝ. ܡܢ 90 ܗܠ، ܡܢ 1999، ܗܐ، ܗܠ 2010. ܐܗܐ فترة، ܐܗܐ عقد من الزمن، ܐܢ 10، 11 ܫܢ̈ܐ، ܥܒܪܝ في تعقيد ܪܒܝ، انطواء، انطواء ܠܓܢܝ ܓܘ ܒܝܬܐ. ܦܠܛܐ ܠܝܬܢ، ܚܫܬܐ ܘܐܬܝܬܐ ܠܝܬܢ، ܗܝܟ ܡܢܕܝ ܠܝܬ ܠܝ ܐܢܐ. ܘܚܪܬܐ ܥܘܝܢܝ ܓܘ شركة، ܫܘܪܐ ܠܝ ܢܝܚܐ ܢܝܚܐ ܒܓܘܓܐ. ܒܬܪ 10 ܫܢ̈ܐ ܦܬܚ ܠܝ ܠܕܘܢܝܐ. ܒܬܪ 10 ܫܢ̈ܐ ܦܬܚ ܠܝ ܠܕܘܢܝܐ. ܚܙܐ ܠܝ ܡܘ ܒܪܐ ܠܗ، ܡܘ ܠܐ ܒܪܐ ܠܗ ܒܐܢ 10 ܫܢ̈ܐ، ܡܢ 2003 ܘܗܠ 2010. ܕܘܢܝܐ ܟܠܗ ܫܘܚܠܦ ܠܗ ܪܒܝ. ܫܘܪܐ ܠܗܘܢ مجلات ܦܠܛܐ بالمئات. جرائد ܦܠܛܐ بالمئات. ܡܠܝ ܠܗ ܗܝ بازار ܕܟܪܟܘܟ ܡܢܕܝܢ̈ܐ. ܝܥܢܝ ܗܘܐ ܠܗ ܐܡܪܚ ܠܗ ܒܨܘܪܐ ܕܚܕ ܦܘܬܚܐ، ܒܠܫܢܐ ܥܪܒܝܐ ܚܕ انفتاح ܪܒܐ ܓܘܪܐ ܓܘ ܟܠܝܗܝ ܓܓܠ̈ܐ، ܓܘ ܟܠܝܗܝ مجالات. ܚܪܬܐ ܪܒܝ ܕܐܟܝ ܗܘܐ ܠܗ ܩܨܬ ܕܟܬܒܬܐ ܘܣܝܡܬܐ ܘܬܘܢܝܬܐ، قصص؟ ܫܘܪܐ ܠܝ، ܫܘܕܪܝ ܩܐ جريدة ܒܗܪܐ. ܩܐ جريدة ܒܗܪܐ ܫܘܕܪܝ ܩܐ ܒܓܕܕ. ܩܡ ܩܒܠܝ ܠܗ ܘܩܡ ܢܫܪܝ ܠܗ ܕܒܗܪܐ. ܘܓܗܐ ܬܪܝ ܫܘܕܪܝ، ܡܢܕܪܫ ܩܡ ܢܫܪܝ ܠܗ. ܗܐ، ܒܬܪ 2003، ܟܠ ܐܢܝ ܒܬܪ 2003 ܪܒܝ. ܗܝܓܗ ܐܢܐ ܦܪܨܘܦܐܝܬ ܐܢ ܗܘܐ ܡܕܒܪܢܐ ܕܣܝܡܘܬܐ ܕܣܦܪܙܒܢܐ ܕܒܗܪܐ، ܐܪܕܝܐ ܕܟܐ ܢܦܩܐ ܗܘܐ ܡܢ ܝܘܕܥܐ، إعلام، ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܗܕܝܐ ܝܕܥ ܠܝ ܐܝܐ ܗܡܙܡܬܐ ܡܢܘܟ ܪܒܝ. ܐܢ ܕܥܪܢ ܚܕܟܡܐ ܒܬܟܪܬܝ ܠܕܗܘ ܙܒܢܐ، ܒܪܝܢܬܐ ܝܠܗ ܕܒܬܟܪܢ ܐܗܐ ܫܡܐ، ܝܥܢܝ ܡܘܫܐ ܦܘܠܘܣ ܚܫܒܢ ܒܬܟܪܢ. ܗܘ ܟܬܘܢܐ ܒܬ ܥܪܒܬ ܪܒܝ. ܕܘܙܘܬܐ ܠܐ ܩܨܪܘܢ ܡܢܝ. ܚܪܬܐ ܐܡܝܪܗܘܢ ܩܐܠܝ زين، ܩܡܘܕܝ ܝܥܢܝ ܒܣ ܒܠܝܓܐ ܒܬ ܒܗܪܐ؟ ܐܡܝ جرايد ܘܝܢܐ ܓܘ ܟܪܟܘܟ، مجلات، ܐܘܐ ܛܠܒ ܠܗ ܡܢܝ، ܐܘܐ ܛܠܒ ܠܗ ܡܢܝ، بكل القوميات وأطياف، ܝܥܢܝ ܫܘܕܪܝ، ܐܢܐ ܠܐ ܩܨܪܢ ܪܒܝ. ܫܘܕܪܝ ܩܐ ܟܠܗ. ܠܝܬ ܠܝ ܫܘܠܐ ܒܐܢܝ ܡܢܕܝܢ̈ܐ ܐܢܐ ܪܒܝ. المهم فكرة ܐܝܬ ܠܝ ܒܥܝܢ ܡܡܛܝܢܗ. ܘܠܐ ܩܨܪܘܢ ما شاء الله. ܘܚܪܬܐ ܫܘܪܟ ܠܝ ܓܘ مهرجانات، مهرجان ܓܠܘܝܫ، ܬܪܝ ܓܗ̈ܐ ܒܚܫܒܢ، ܘمهرجانات ܕܗܘܐ ܠܗܘܢ ܪܒܝ ܓܘ ܡܪܒܕ، ܓܘ ܒܨܪܐ، مهرجان ܓܘ ܒܓܕܕ، ܘمهرجانات ܪܒܐ ܗܡܢܬ ܪܒܝ ܕܘܙܘܬܐ ܠܐ ܝܘܢ ܒܬܟܪܐ، ܪܒܐ ܝܢܐ، ܠܥܠ ܡܢ 15، 17 مهرجانات ܫܘܪܟ ܝܘܢ. ܘܐܠܗܐ ܡܙܝܕ ܠܗܘܢ ܒܡܬܚܐ ܕܒܐܬܝܐ ܝܠܗ. مجاميع قصصية، ܬܘܢܝܬܐ، ܟܬܒ̈ܐ ܕܝܘܬ ܡܘܢܦܩܐ، ܐܝܬܠܘܟ ܚܕ ܬܚܡܢܬܐ ܒܘܬ ܕܝܗ، ܚܕ ܡܢܝܢܐ؟ بالتأكيد ܪܒܝ، ܫܘܪܐ ܠܝ ܟܬܒܝ ܩܕܡܝܐ، ܕܘܙܘܬܐ ܫܩܠ ܠܗ، ܝܥܢܝ ܚܕܟܐ شهرة ܫܩܠ ܠܗ ܒܥܕܢܗ، لأن ܐܢܐ ܪܒܝ دائما ܟܬܒܢ بحرية. لأن ܚܝܠܝ الكبت داخلي. ܥܕܢܐ ܕܝܟܒܬ إنسان ܫܢ̈ܐ ܝܪ̈ܝܟܐ ܘܚܪܬܐ ينفجر. ܐܝܢ ܝܗܘܐ انفجار ܕܝܝ ܪܒܝ. ܟܬܒ ܠܝ أشجان هائمة. ܘܡܘܕܝ ܗܘܐ ܪܒܐ، ܩܡ ܥܒܕܢܗ ܬܪܝ ܩܣܡ̈ܐ ܪܒܝ. ܝܠܗ ܬܘܢܝܬܐ ܝܢ ܟܘܢܫܐ ܕܬܘܢܝܬܐ؟ ܠܐ، ܬܘܢܝܬܐ ܝܠܗ ܪܒܝ. قصص قصيرة جدا. قصص قصيرة. قصص قصيرة جدا. ܪܒܐ ܨܦܝܝ. ܘܫܩܠ ܠܗ مجال ܕܝܗ، ܫܟܝܪܐ ܫܡܐ ܕܐܠܗܐ. ܦܪܣ ܠܗ ܒܪܘܝܚܘܬܐ. ܦܪܣ ܠܗ ܒܝܢ ܒܝܬ ܐܢܫ̈ܐ، ولأن ܐܢܐ إنسان صريح ܝܘܢ ܪܒܝ. ܘܚܕ ܚܕ ܓܗܐ ܟܬܒܢ من الواقع. ܗܘ ܡܢܕܝ ܕܚܙܢ ܦܨܝܠܐ ܓܘ واقع، ܐܢܐ ܡܨܠܝܢܗ علني، ܥܒܕܢܗ، ܝܥܢܝ ܢܫܪܢܗ. ܩܕ ܗܘܝܐ عبرة ܠܐܚܪ̈ܢܐ ܠܐ ܟܪܪܝ ܠܗ. ܐܚܢܝ ܠܐ ܝܘܚ ܩܠܘܕܐ ܘܠܐ ܝܘܚ ܐܡܪܐ ܚܕ ܡܢܕܝ ܠܐ ܝܠܗ، ܗܘ ܡܢܕܝ ܕܠܐ ܝܠܗ ܨܦܝܝ ܓܪܓ ܡܚܙܝܚ ܠܗ ܩܐ ܐܢܫ̈ܐ ܩܕ ܐܚܪ̈ܢܐ ܠܐ ܟܪܪܝ ܠܗ. ܗܕܟܐ ܟܬܒܢ ܐܢܐ ܪܒܝ، دائما من واقع المعاش. ܐܚܪܢܐ ܪܒܐ ܐܢܢܩܝܬܐ ܝܠܗ، ܝܥܢܝ ܣܦܪܘܬܐ ܘܟܬܒܬܐ ܐܦ ܬܘܢܝܬܐ ܕܡܬܠܬܐ، روايات، ܗܘܝ قريبة من واقع، ܝܥܢܝ ܠܐ ܐܙܠ ܚܕܟܡܐ ܓܒܢ̈ܐ فانتازيا، خيال. ܗܘܝ قريبة من واقع ܘܡܚܙܝ ܚܕܟܡܐ ܩܛܪ̈ܐ ܘܡܚܙܝ ܫܪܝܬܐ، معالجات. ܩܕ ܒܘܫ ܦܝܫܝ ܡܩܘܒܠܐ ܡܢ ܟܢܫܐ، ܡܢ ܩܪܘܝܐ. بالتأكيد. ܐܢܐ دائما ܐܘܠܡ ܪܒܝ ܚܕ ܚܕ ܓܗܐ ܠܝܡܝ ܠܝ، ܝܐܡܪܝ ܐܢܬ خيال ܠܝܬܠܘܟ، ܐܡܪܢ ܐܢܐ ܠܝܬ ܠܝ خيال. ܐܢܐ ܠܐ ܡܨܢ أتخيل حوت ܚܕܪܢ ܡܢܗ ܓܘ جادة. ܐܢܐ ܠܐ ܡܨܢ ܗܕܟܐ ܩܨܬܐ ܥܒܕܢ. ܦܢܛܙܝܐ ܠܝܬ ܠܝ. قضايا غير واقعية. غير واقعية ܠܝܬ ܠܝ. ܐܢܐ واقع ܕܝܝ ܝܠܗ ܡܡܪܘܝ. ܐܘܐ ܡܪܥܐ ܓܪܓ ܡܚܙܝܢ ܠܗ ܩܐ ܐܢܫ̈ܐ ܩܕ ܥܒܕܚ ܠܗ علاج. ܘܗܕܟܐ ܟܬܒܢ ܗܠ ܐܕܝܘܡ ܝܘܡܐ. ܪܒܐ ܨܦܝܝ. ܡܢܝܢܐ ܐܝܟ ܪܩܡܐ، رقم، ܟܡܐ ܟܬܒ̈ܐ، ܟܡܐ؟ 12 ܟܬܒ̈ܐ. 12 ܟܬܒ̈ܐ بين قصص قصيرة جدا، ܩܨܬ̈ܐ ܙܥܘܪ̈ܐ ܪܒܐ، ܟܪܝܐ، وبين خواطر. خواطر ܪܒܝ. ܩܢܝܐ ܕܫܘܟܢ̈ܐ، ܣܗܕܘܝܬ̈ܐ ܕܐܝܩܪܐ، شهادات تقدير، جوائز، ܓܘ ܫܘܬܦܝܬܘܟ ܡܫܚܠܦ̈ܐ؟ ܗܡܢܬ ܪܒܝ ܪܒܐ ܝܢܐ. ܐܝܬ ܚܕ، ܘܐܠܗܐ ܡܙܝܕ ܠܗܘܢ ܒܚܝܠܐ ܕܐܠܗܐ. ܐܝܬ ܚܕ ܡܢܗ ܪܒܐ ܝܗܘܐ، ܝܥܢܝ ܐܡܪܚ، ܓܘܪܐ ܝܢ ܐܢܢܩܝܐ ܝܢ ܦܪܝܫܐ، ܝܢ ܓܘܢܐܝܬ ܓܘ ܟܠܗ ܫܘܬܦܝܬ̈ܐ ܕܫܘܬܦܬ ܗܘܐ ܓܘܗ؟ ܠܐ ܪܒܝ، ܟܠܗ ܚܕ ܝܢܐ. ܕܘܙܘܬܐ، ܗܐ. ܝܥܢܝ ܝܕܥܬ ܡܘܕܝ ܪܒܝ، ܝܥܢܝ ܚܕ مشكلة ܐܝܬܠܢ ܐܚܢܝ، ܝܥܢܝ ܓܘ عراق ܐܘ ܓܘ وطن عربي ܒܓܢܗ، ܠܝܬܢ ذاك الاهتمام ܒܟܬܒ̈ܐ، ܒܟܬܒ̈ܐ ܠܝܬܢ ܡܐܟ ܕܝܠܗ ܓܘ ܝܘܪܘܦ. ܝܘܪܘܦ ܚܕ ܡܢܗ ܦܘܠܛ ܠܗ ܟܬܒܐ، ܐܘܐ ܗܘܐ ܠܗ مليونير. ܟܠܗ معاهد ܘܟܠܗ مؤسسات تدعم ܟܬܒܐ ܕܝܗ. ܘܒܛܒܥܝ 50 ܡܠܝܘܢ̈ܐ، 40 ܡܠܝܘܢ̈ܐ، ܘܒܘܙܥܝ ܩܐ عالم. ܐܚܢܝ ܠܝܬܠܢ ܐܘܐ ܡܢܕܝ. ܟܬܒܢ دائما ܝܠܗ ܣܢܝܩܐ. ܕܟܠܐ ܠܗ ܠܓܢܗ، بالضبط، ܒܪܝܢܬܐ ܝܠܗ ܒܛܒܥܬܐ ܕܟܬܒܐ ܕܝܗ، ܘܚܘܫܒܢܐ ܠحساب ܕܓܢܗ. ܡܢ ܕܡܗ ܟܐ ܦܠܛ ܠܗ ܟܬܒܐ. ܗܡܢ ܪܒܝ ܡܢ ܕܡܗ، ܡܢ ܟܟܚܗ، ܡܢ ܩܗܪܗ ܟܐ ܦܠܛ ܠܗ ܟܬܒܐ، ܘܝܕܥ ܠܝܬ ܠܗ ܙܘܙ̈ܐ. ܒܣ ܟܐ ܦܠܛ ܠܗ ܟܬܒܐ. ܩܕ ܗܘܐ ܪܗܬ ܪܒܝ. ܚܕ ܡܢܕܝ نفسي ܝܠܗ ܐܝܐ، ܥܕܢܐ ܦܠܛܬ ܠܗ ܡܢܕܝ ܕܝܠܗ ܓܘܘܟ، ܒܬ ܗܘܬ ܪܗܬ. ܒܬ ܗܘܬ ܪܗܬ. ܦܐ ܐܚܢܝ ܕܐ ܦܠܛܚ ܠܗ ܗܘ ܡܢܕܝ ܕܝܠܗ ܓܘܢ، ܩܕ ܗܘܚ ܪܗܬ ܪܒܝ ܡܢܝܚܚ، وإلا كارثة ܝܠܗ ܒܣܦܪܐ ܪܒܝ. ܐܚܪܢܐ ܪܒܐ ܕܘܙ ܝܘܬ ܪܒܝ، ܘܐܦ ܝܠܗ ܦܪܣܬ، ܝܠܗ ܚܕ ܩܪܝܬܐ ܩܐ ܬܚܒܪܝܬܐ ܓܠܝܘܢܝܐ، نقابات صحفية، ܩܐ ܚܘܝܕܐ ܣܦܪܝܐ، اتحادات أدبية، ܩܐ ܫܘܬܐܣ̈ܐ ܐܚܪ̈ܢܐ، ܐܦܢ ܗܘܝ ܥܘܕܪܢܝܐ، خيرية، ܩܕ ܣܢܕܝ ܠܟܬܘܒ̈ܐ ܘܠܣܦܪ̈ܐ، ܝܥܢܝ ܐܢ ܒܨܘܪܐ ܒܛܒܥܬܐ ܕܟܬܒ̈ܐ، ܝܥܢܝ ܒܚܝܠܐ ܕܐܠܗܐ ܡܛܐ ܩܐܠܢ ܘܗܘܝܐ ܕܐܝܐ ܨܝܦܘܬܐ ܚܕ حرص ܒܘܫ ܙܘܕܐ. ܕܒܚܙܝܐ ܝܘܬ ܪܒܝ، ܟܠ ܟܬܒ̈ܢ ܟܐ ܝܢܐ، ܟܠܗ ܡܝܬ ܠܗܘܢ ܓܘ خارج. ܟܠܗ ܡܝܬ ܠܗܘܢ ܓܘ خارج، ܗܘ ܕܡܝܬ ܠܗ ܓܘ إمارات، ܗܘ ܕܡܝܬ ܠܗ ܓܘ سوريا، ܗܘ ܕܡܝܬ ܠܗ جواهري ܐܝܟܐ ܡܝܬ ܠܗ، ܗܘ ܐܚܪܢܐ ܐܝܟܐ ܡܝܬ ܠܗ. ܐܢܫ̈ܐ بالقوة لقمة ܕܝܗܝ ܡܫܟܘܚܐ ܗܘܐ، ܐܬܝܬܐ ܗܘܐ ܥܕܢܐ، ܐܬܝܬܐ ܗܘܐ ܥܕܢܐ ܘܐܝܬ ܗܘܐ ܓܘܗ ܥܝܩܘܬܐ ܘܦܝܫ ܠܗܘܢ ܡܘܠܝܨܐ ܕܦܠܛܝ ܡܢ ܐܬܪܐ. ܓܘ ܕܐܘܐ ܣܘܕܐ ܘܓܘ ܕܗܡܙܡܬܐ ܕܡܝܩܪܘܬܘܟ ܪܒܝ ܡܘܫܐ، ܠܩܛ ܠܝ ܚܕ ܬܚܡܢܬܐ ܕܚܕ ܫܘܐܠܐ، ܫܘܪܝܐ ܕܟܬܒܐ ܒܣܘܪܬ ܒܬܪ ܗܕܟ ܒܥܪܒܝ. ܚܫܒܢ ܓܘ ܣܦܪ̈ܐ ܘܟܬܘܒ̈ܐ ܕܐܡܪܚ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ، ܝܥܢܝ ܐܡܪܚ ܣܘܪ̈ܝܐ، ܡܫܝܚܝ̈ܐ. ܡܢܝܢܐ ܒܘܫ ܙܘܕܐ ܡܢܝܗܝ ܟܐ ܟܬܒܝ ܒܠܫܢܐ ܥܪܒܝܐ. ܕܘܙ ܪܒܝ. ܘܐܘܐ ܡܢܕܝ ܟܝܢܝܐ ܝܠܗ، ܝܥܢܝ ܣܦܪܘܬܐ ܐܬܝܐ ܠܟܬܒܐ ܒܟܠ ܠܫܢ̈ܐ. ܕܘܙ ܪܒܝ. ܣܘܪܝܝܐ، ܥܪܒܝܐ، ܩܘܪܕܝܐ، ܐܢܓܠܣܢܝܐ، ܫܪܟܐ. ܐܚܟܝ ܠܐܟܐ ܒܥܝܢ ܒܩܪܢ، ܐܪܐ هل ܐܘܐ توجه ܝܠܗ ܒܣܒܒ ܐܡܪܚ ܡܚܕܘܪܐ، البيئة، ܐܚܢܢ ܒܚܝܐ ܝܘܚ ܓܘ ܚܕ ܐܬܪܐ ܐܕܝܘܡ ܝܘܡܐ ܥܪܒܝܐ، ܡܢ مدرسة، ܡܢ ܫܘܩܐ، ܡܢ ܓܕܐ، ܡܢ ܝܘܕܥܐ ܝܠܗ ܡܪܕܘܬܐ ܥܪܒܝܬܐ، ܝܠܗ ܠܫܢܐ ܥܪܒܝܐ، ܦܐ ܐܝܟ ܡܥܒܕܢܘܬܐ تأثرا ܒܕܐܝܐ بيئة، ܝܢ ܐܝܬ ܚܕܟܡܐ ܥܣܩܘܬܐ، صعوبة، ܓܘ ܝܠܦܬܐ ܕܠܫܢܐ ܣܘܪܝܝܐ ܠܕܗܘ ܫܘܝܐ، ܠܕܗܘ مستوى ܕܡܨܚ ܟܬܒܚ ܓܘܗ ܘܗܘܚ ܣܦܪ̈ܐ ܘܡܚܘܪ̈ܐ، ܥܡ، بالإضافة إلى ܒܨܘܪܘܬܐ ܕܩܪܘܝܐ، قلة القراء، ܠܫܢܐ ܣܘܪܝܝܐ. ܦܐ ܐܢܝ ܡܢ ܕܐܢܝ ܬܪܝ ܓܒܢ̈ܐ ܫܒܩܐ ܝܠܗ ܣܗܡܐ ܙܘܕܐ ܡܢ ܣܦܪ̈ܐ ܕܥܡܢ ܟܬܒܝ ܒܠܫܢܐ ܥܪܒܝܐ. ܪܒܝ ܕܘܙܘܬܐ ܒܫܢܬܐ ܕ70، ܫܢܬܐ ܕ70، ܘܝܥܢܝ ܩܡ ܒ70، ܦܪܩܬܐ ܕܫܢܬܐ ܕ60، ܟܠܝܗܝ ܟܬܒܝ ܗܘܘ ܒܣܘܪܬ، ܐܝܬ ܗܘܐ ܠܢ ܟܬܒ̈ܐ ܣܘܪ̈ܝܐ، ܘܐܝܬ ܗܘܐ ܠܢ، ܝܥܢܝ، لذة وفكر ܫܡܥܚ ܗܘܐ ܫܥܪܐ ܒܣܘܪܬ ܪܒܝ. ܐܝܬ ܗܘܐ، ܩܡܘ ܣܘܪ̈ܝܐ ܡܠܝܐ ܝܗܘܐ، ܟܪܟܘܟ ܟܠܗ ܚܕ ܡܢܝܢܐ ܪܒܐ، ܚܕ ܡܢܕܝ ܪܒܐ ܓܘܪܐ ܝܗܘܐ. ܪܒܐ ܕܘܙ. ܝܥܢܝ ܐܚܪܢܐ ܥܠ ܫܘܝܐ ܕعراق ܟܠܗ، ܓܘ ܫܘܝܐ، ܝܥܢܝ ܣܘܪ̈ܝܐ ܪܒܐ، ܝܥܢܝ ܓܘ ܒܓܕܕ، ܓܘ ܡܘܨܠ، ܫܒܘܩ ܡܢ ܕܗܘܟ ܘܐܪܒܝܠ ܪܒܐ ܝܗܘܐ، ܐܚܟܝ ܒܬܪ ܗܕܟ ܒܬܪ ܛܘܝܠܐ، ܒܬܪ ܛܘܝܠܐ ܢܝܚܐ ܢܝܚܐ ܪܒܝ ܦܪܩ ܠܗܘܢ. ܝܥܢܝ ܓܘ ܐܠܡܣ ܒܓܢܗ، ܐܠܡܣ ܟܠܗ ܣܘܪ̈ܝܐ ܝܗܘܐ. ܟܠܗ ܣܘܪ̈ܝܐ ܝܗܘܐ. عرفة. عرفة نفس الشيء، ܪܚܝܡܐ ܗܘܐ. ܪܚܝܡܐ ܗܘܐ. ܬܦܐ ܪܒܝ، ܣܟܢ، ܚܘܒ، عرفة ܗܝܟ. عرفة تقريبا 90 ܓܘ 100 ܗܢ ܣܘܪܝܐ ܝܗܘܐ. زين، ܪܒܝ ܥܕܢܐ ܕܐܝܬ ܗܘܐ ܗܕܟܐ ܡܢܕܝ، ܐܝܬ ܗܘܐ ܠܢ ܫܩܠܬܐ ܘܝܗܒܠܬܐ. ܝܥܢܝ ܦܠܛܚ ܗܘܐ ܙܡܪ̈ܝܬܐ، ܥܒܕܚ ܗܘܐ ܙܡܪ̈ܝܬܐ. ܗܢܐ ܘܕܝܢ، بمعنى ܐܝܬ ܗܘܐ ܚܕܟܡܐ ܣܒܒ̈ܐ، ܐܝܬ ܗܘܐ ܚܕ ܙܥܒܬܐ، ܚܕ تشجيع. بالتأكيد ܪܒܝ. ܟܬܒܝܬܘܢ ܒܣܘܪܬ. بالتأكيد، لأن ܐܝܬ ܠܘܟ ܫܡܥܢܐ. ܪܒܐ ܨܦܝܝ. ܐܝܬ ܠܘܟ ܫܡܥܢܐ. ܒܬܪ ܗܕܟ ܝܥܢܝ ܚܫܒܬ إنه ܐܝܐ ܒܨܝܪܘܬܐ ܕܗܘܐ ܠܗ ܕܡܢܝܢܐ ܕܥܡܢ ܓܘ ܐܬܪܐ ܝܗܘܐ ܚܕ ܡܢ ܣܒܒ̈ܐ، ܠܐ ܐܡܪܚ ܪܫܝܐ، ܚܕ ܡܢ ܣܒܒ̈ܐ ܕإنه ܫܘܢܝ ܠܗܘܢ ܟܬܒܘܢ ܠܫܢܐ ܥܪܒܝܐ؟ ܕܘܙ ܝܘܬ ܪܒܝ، ܝܠܗ ܚܕ ܝܥܢܝ ܡܢ ܣܒܒ̈ܐ؟ سبب رئيسي، سبب مهم ܝܗܘܐ ܐܘܐ. ܟܠܗ ܦܠܛ ܠܗܘܢ ܪܒܝ. زين، ܗܕܝܐ ܐܢܐ ܒܥܝܢ ܟܬܒܢ ܒܬ ܣܘܪܬ. ܐܢܐ ܩܡܢܝ ܟܬܒܢ ܒܬ ܣܘܪܬ؟ ܒܨܘܪܐ، ܐܢܐ ܐܡܪܝ، ܝܥܢܝ ܡܢ ܒܨܘܪܘܬܐ، ܠܐ ܒܣ ܒܨܘܪܐ، ܝܥܢܝ ܠܐ ܐܚܟܝ ܕܝܢܐ ܦܠܝܛܐ ܡܢ ܐܬܪܐ، ܝܥܢܝ ܐܦ ܟܝܕܥܢ̈ܐ ܕܠܫܢܐ، ܝܥܢܝ ܓܘ ܒܢܝ̈ ܥܡܢ ܥܠܬܐ ܕܦܫܡܬܐ ܝܠܗ ܕܐܡܪܢ، ܝܥܢܝ ܠܐ ܟܠܗ ܝܕܥܝ ܩܪܝ ܣܘܪܬ ܡܢ ܒܢܝ̈ ܥܡܢ، ܝܥܢܝ. ܘܠܐ ܦܝܫ ܠܗܘܢ ܕܗܕܝܐ، ܗܝܟ ܚܕ ܠܐ ܦܝܫ ܠܗ. ܝܥܢܝ تصور ܪܒܝ، ܡܢܝ ܝܘܚ ܗܘܐ ܦܝܫܐ ܓܘ ܟܪܟܘܟ؟ ܐܢܐ ܝܘܢ ܗܘܐ دكتور يوحنا. ܬܪܝ ܣܘܪ̈ܝܐ ܟܬܒܐ ܝܢܐ ܒܣ ܓܘ ܟܠܗ ܕܗܝ ܟܪܟܘܟ. ܝܥܢܝ ܐܝܟ ܟܬܒܐ، ܐܝܟ ܟܬܒܐ ܪܒܝ، ܬܪܝ ܕܢ̈ܐ ܒܣ ܓܘ ܟܪܟܘܟ. يوحنا ܕܩܡ ܫܒܩ ܠܝ. يوحنا ܕܫܒܝܩܐ ܠܗ ܟܪܟܘܟ ܘܚܫ ܠܗ ܠܐܡܪܝܟܐ. ܦܝܫ ܠܝ ܡܢܕܪܫ ܒܢܘܫܝ. ܐܢܬ ܡܝܩܪܘܬܘܟ ܚܕ ܝܘܬ ܛܥܢܢܐ ܕܐܬܐ ܕܣܦܪܘܬܐ ܡܪܕܘܬܐ ܕܒܢܝ̈ ܥܡܢ ܣܘܪ̈ܝܐ ܓܘ ܟܪܟܘܟ. ܐܦ ܝܠܗ ܛܒܬܐ ܒܣܡܐ ܓܢܘܟ ܠܪܒܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܐܝ ܟܢܘܬܐ ܘܐܗܘܠܬܐ ܗܘܝ ܒܘܫ ܒܣܝܡܐ. ܐܘܐ ܣܪܢܐ، ܐܘܐ محور ܕܣܘܕܢ ܪܒܝ، ܝܗܘܐ ܒܘܬ ܟܪܟܘܟ. ܩܐ ܒܘܬ ܗܕܟܐ ܡܚܘܒܢ ܒܩܪܢ. ܝܥܢܝ ܗܘܦܪܟܝܐ ܕܟܪܟܘܟ، محافظة ܕܟܪܟܘܟ، ܐܡܪܝ ܠܗ ܐܝܟ ܪܒܐ ܫܘܦܢ̈ܐ ܐܚܪ̈ܢܐ عراق مصغر. عراق ܙܥܘܪܐ، ܣܒܒ ܟܐ ܚܒܫܐ، ܝܥܢܝ، تتضمن ܡܢ ܟܠܗ ܟܘܝܢ̈ܐ ܕܥܡܐ ܥܝܪܩܝܐ. ܘܚܫܒܢ ܐܡܪܚ ܓܘ ܦܠܓܐ ܕܕܪܐ ܕܥܒܪ ܕܪܐ ܕ20، ܝܥܢܝ ܡܢ ܚܡܫܝ̈ܐ، ܐܫܬܝ̈ܐ، ܫܒܥܝ̈ܐ، ܗܠ ܬܡܢܝ̈ܐ. ܡܕܝܢܬܐ ܕܟܪܟܘܟ ܡܘܒܪܝܬܐ ܝܠܗ، أنجبت، ܚܕ ܡܢܝܢܐ ܡܢ ܒܪܘܝܐ، مبدعين، ܘܓܘ ܓܓܠܐ ܡܫܚܠܦܐ في مجالات مختلفة، ܐܬܠܝܛܘܬܐ، رياضة، ܐܡܢܐ ܘܙܡܪܐ، فن، موسيقى، غناء، ܣܦܪܘܬܐ، أدب، ܘܫܪܟܐ، إلى آخره. ܡܝܩܪܘܬܘܟ ܐܝܟ ܒܪܝܐ ܓܘ ܟܪܟܘܟ ܘܚܝܢܐ ܕܟܪܟܘܟ. ܐܬܝܐ ܝܢܐ ܠܪܥܝܢܘܟ ܚܕܟܡܐ ܫܡܢ̈ܐ ܓܘ ܕܐܢܝ ܓܓܠܐ ܡܫܚܠܦܐ، ܩܕ ܐܘ ܕܝܠܗ ܡܘܢܝܚܐ، ܛܠܒܚ ܪ̈ܚܡܐ ܩܐ ܕܝܗ، ܘܐܘ ܕܝܠܗ ܦܝܫܐ ܨܚܝ، ܡܩܪܒܚ ܠܗ ܚܕ ܫܠܡܐ ܕܐܝܩܪܐ. ܪܒܝ، ܐܝܬ ܗܘܐ ܠܢ ܟܬܒ̈ܐ ܒشعر، ܝܥܢܝ، ܟܬܒܝ ܗܘܘ ܒܣܘܪܬ. ܘܓܘ سكن ܝܬܒܝ ܗܘܘ، سكن class، ܝܥܢܝ، ܘܦܝܐ تابعين. ܬܟܪܬ ܫܡܢ̈ܐ؟ بالتأكيد ܪܒܝ. ܢܝܢܘܣ ܢܝܪܪܝ. ܢܝܢܘܣ ܢܝܪܪܝ ܡܚܘܪܐ ܡܝܩܪܐ ܘܡܫܡܗܐ ܕܝܠܗ ܐܕܝܘܡ ܝܘܡܐ ܓܘ ܐܬܪܐ ܕܐܡܪܝܟܐ. ܐܡܪܝܟܐ. ܘܐܚܘܢܗ ܗܘܪܡܙ ܢܝܪܪܝ. ܪܒܐ ܨܦܝܝ. عجايب ܝܗܘܐ ܪܒܝ ܓܘ ܣܘܪܬ، ܓܘ ܟܬܒܬܐ ܕܣܘܪܬ. ܐܢܝ ܬܪܝ ܕܐ ܝܕܥܬ ܐܢܝ ܫܠܡܢ ܘܐܝܩܪܢ ܩܐ ܕܝܗ، ܐܕܝܘܡ ܝܘܡܐ ܝܢܐ ܒܚܝܐ ܘܚܝܪܝܚܐ ܘܒܪܘܝܘܬܐ ܒܙܘܕܐ. ܘܐܘܦ ܐܢܝ ܕܚܫ ܠܗܘܢ ܪܒܝ. ܦܐ ܢܝܚܐ ܢܝܚܐ ܗܘܐ ܠܗ ܟܬܒܬܐ ܒܣܘܪܬ، ܦܝܫ ܠܗܘܢ، ܝܥܢܝ، ܦܝܫ ܠܢ ܒܢܘܫܢ، ܦܝܫ ܠܢ ܢܘܟܪ̈ܝܐ ܪܒܝ. لأن ܩܐ ܡܢܝ ܟܬܒܚ؟ ܣܘܪܬ ܩܐ ܡܢܝ ܟܬܒܢ ܐܢܐ؟ Okay ܪܒܝ، ܡܢܕܪܫ ܕܥܪܚ ܩܕ ܚܬܬܬ ܕتأكد على ܡܠܘܐܐ ܕܒܨܪܬܐ ܕܟܬܒܬܐ ܒܣܘܪܬ ܘܫܘܢܝܐ ܠܟܬܒܬܐ بعربي. ܘܐܢܐ ܗܕܝܐ ܒܩܘܪܢ ܩܡ ܝܩܪܘܬܘܟ ܫܡܢ̈ܐ ܦܪ̈ܝܫܐ ܕܝܢܐ ܗܘܝܐ ܓܘ ܟܪܟܘܟ. ܐܘܐ ܐܝܐ ܚܕܬܬܐ، ܐܘܐ تأكيد. ܚܘܠܐ ܠܗ تمهيد ܡܢ ܡܝܩܪܘܬܘܟ ܩܕ ܬܟܪܬ ܠܝ ܓܢ ܕܡܘ ܣܪܓܘܢ ܦܘܠܘܣ. ܣܒܒ ܐܢܝ ܬܪܝ ܗܘܘ ܓܘ ܟܪܟܘܟ ܝܢܐ ܗܘܝܐ. ܕܘܙ ܪܒܝ. Okay ܪܒܝ، تمم، ܐܢܝ ܕܐ، ܐܢܝ ܟܬܒ̈ܐ ܡܢ ܟܪܟܘܟ ܝܗܘܐ ܪܒܝ، ܓܢ ܕܡܘ ܘܣܪܓܘܢ ܦܘܠܘܣ، ܕܘܙ، ܘܪܒܐ ܡܢܝܗܝ ܕܐ ܚܒܪ̈ܘܬܐ ܗܪ ܡܢ ܝܥܢܝ ܟܪܟܘܟ. ܡܚܘܪܐ ܡܢܚܐ ܣܪܓܘܢ ܦܘܠܘܣ ܗܘ ܒܪܝܐ ܝܠܗ ܓܘ ܚܒܢܝܐ. ܚܒܢܝܐ، ܐܚܟܝ ܒܣ ܗܠ ܡܣܘܪܐ، ܝܥܢܝ ܐܬܝܐ ܝܢܐ ܠܟܪܟܘܟ. ܣܘܪ̈ܐ ܘܐܬܐ ܠܗܘܢ ܠܟܪܟܘܟ. ܐܝܢܝ ܐܚܪܢܐ ܪܒܝ ܓܘ ܚܩܠܐ ܕܐܡܢܐ ܘܙܡܪܐ ܚܫܒܢ ܐܝܬ ܗܘܐ ܓܘ فن ܘܙܡܪܐ. ܒܬܟܪܬ ܫܡܢ̈ܐ؟ ܒܬܟܪܢ. ܐܝܟ ܫܡܥܘܢ ܝܗܘܐ. ܫܡܥܘܢ، ܐܘܦ ܗܘ ܠܐ ܝܕܥܢ ܕܐܟܝ ܬܦܝܠܗ ܡܪܥܐ ܡܢ ܒܪ ܙܡܪܐ ܝܗܘܐ ܝܥܢܝ؟ ܙܡܪܐ، ܙܡܪܐ. ܐܢܐ ܕܟܪܢ ܓܢ ܕܫܬܘ ܙܡܪܐ ܡܚܒܝ ܗܘܐ. ܘܓܢ ܕܫܬܘ ܚܝܬ ܒܫܒܥܝ̈ܐ. ܙܡܪܐ ܡܝܩܪܐ ܥܡܢܘܐܝܠ ܒܝܬ ܝܘܢܢ، ܚܫܘܢ ܝܗܘܐ ܕܟܪܟܘܟ. ܐܚܪܢܐ ܐܢܝ ܕܫܡܢ̈ܐ ما شاء الله ذاكرة ܕܝܘܟ ܒܘܫ ܨܦܝܝ ܝܠܗ ܡܢ ذاكرة ܕܝܝ ܪܒܝ. ܐܚܪܢܐ ܡܢ ܝܨܝܦܘܬܐ، ܝܥܢܝ ܡܢ اهتمام ܓܪܓ ܗܘܐ ܠܢ معلومات عامة. ܐܢܝ علمي ܗܘܐ ܪܒܝ. ܓܘ ܐܬܠܝܛܘܬܐ، ܓܘ رياضة، ܘܝܢܐ ܚܕܟܡܐ ܦܪ̈ܨܘܦܐ ܓܘ رياضة، ܥܡܘ ܥܡܢܘܐܝܠ، ܪܒܝ ܥܡܢܘܐܝܠ، مدرس رياضة ܝܗܘܐ، مضبوط، ܘܡܘܩܪܝ ܠܗ ܓܘ ܣܘܪܝܢܕܐ. ܐܘܦ ܓܘ ܣܘܪܝܢܕܐ ܡܘܩܪܝ ܠܗ ܪܒܝ ܥܡܘ، ܐܠܗܐ ܡܢܚ ܠܗ. ܐܘܦ ܗܘ ܡܘܢܝܚ ܠܗ ܘܚܫ ܠܗ. ܛܠܢܐ ܕܓܘܬܐ مضبوط ܝܗܘܐ ܓܘ، مدرب ܕܝܢ ܝܗܘܐ أصلا، ܘܦܝܫ ܠܗ مدرب ثانوية ܕܣܘܪܝܢ، ܐܬܐ. ܝܥܢܝ ܕܘܙܘܬܐ ܪܒܐ ܝܢܐ ܪܒܝ. ܪܒܐ ܝܢܐ ܫܡܢ̈ܐ. ܒܪܝܢܬܐ ܝܠܗ ܕܐܗܐ ܪܦܦܐ، ܕܐܗܐ لحظة ܠܐ ܝܢܐ ܐܬܝܐ ܟܠܗ ܠܒܠܐ ܕܡܝܩܪܘܬܘܟ، ܘܐܢܐ ܐܝܟ ܕܐܡܪܝ ܩܡ ܚܕܟܡܐ، ܪܒܝ ܡܝܩܪܐ، ܪ̈ܚܡܐ ܥܠ ܕܐܢܝ ܕܝܢܐ ܡܘܢܝܚܐ ܘܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܩܐ ܕܐܢܝ ܕܝܢܐ ܦܝܫܐ ܘܒܚܝܠܐ ܕܐܠܗܐ ܙܘܕܐ ܒܪܝܘܬܐ. ܪܒܝ، ܕܥܪܚ ܚܕܟܡܐ ܒܬܪ ܕܐܘܐ ܣܘܘܕܐ ܕܗܘܐ ܠܗ ܒܘܬ ܡܝܩܪܘܬܘܟ ܘܒܘܬ ܫܘܪܝܐ ܕܡܝܩܪܘܬܘܟ ܓܘ ܟܬܒܬܐ ܘܒܘܬ ܐܪ̈ܐ، أجواء ܕܚܝܐ ܝܘܬ ܓܘܗ ܓܘ ܟܪܟܘܟ. ܕܥܪܚ ܠܡܢܕܝ ܕܡܫܘܪܐ ܠܝ ܒܡܩܪܒܬܐ ܕܐܗܐ ܚܠܩܬܐ ܒܝܗ، ܗܘ ܕܝܗܘܐ ܓܘܒܝܐ، انتخاب ܕܦܝܫ ܠܗ ܡܘܪܝܙܐ ܕܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܘܒ̈ܐ ܒܥܝܪܩ. ܬܚܒܐܝܬ ܝܗܘܐ 10 ܒܝܪܚܐ ܕܚܙܝܪܢ، 2022. ܐܝܐ ܕܘܪܬܐ ܦܝܫ ܠܗ ܩܪܝܐ ܫܡܗ ܕܘܪܬܐ ܕܡܚܘܪܐ ܡܢܚܐ ܙܘܗܝܪ ܒܘܪܕܐ. ܐܝܩܪܐ ܩܐ ܫܡܗ ܕܡܘܢܝܚ ܠܗ ܩܕܡ ܟܡܐ ܝܪ̈ܚܐ، ܝܗܘܐ ܚܕ ܡܚܘܪܐ ܒܪܘܝܐ. ܘܐܝܟ ܕܐܡܝܪܝ ܝܗܘܐ ܚܫܒܢ 1350 ܝܢ 70 ܫܘܬܦܢ̈ܐ. 1350 ܝܗܘܐ. 1350. ܒܥܝܢ ܗܘܐ ܚܕ ܡܢܗܪܬܐ، ܪܒܝ ܡܝܩܪܐ، ܒܘܬ ܐܪ̈ܐ، أجواء ܕܐܢܝ انتخابات ܕܚܘܝܕܐ ܓܘܢܝܐ، ܝܥܢܝ اتحاد عام ܓܘܢܐܝܬ، ܘܐܦ ܕܡܟܬܒܐ ܕܡܪܕܘܬܐ ܣܘܪܝܝܬܐ، مكتب الثقافة السريانية. ܐܚܟܝ ܒܬܪ ܚܕ ܡܢܝܚܬܐ ܟܪܝܬܐ، ܐܢ ܝܗܒܬ ܠܢ ܦܣܣܐ. ܚܙܝܢ̈ܐ ܡܝܩܪ̈ܐ، ܦܠܛܚ ܠܚܕ ܦܨܘܠܐ ܟܪܝܐ ܘܒܬܪ ܗܕܟ ܒܬ ܕܥܪܚ ܥܡܘܟܘܢ. ܡܢܕܝ ܕܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ، ܘܐܗܐ ܣܘܘܕܐ ܕܝܠܢܝܐ ܕܝܠܗ ܥܡ ܣܦܪܐ ܘܡܬܢܝܢܐ ܡܝܩܪܐ ܡܘܫܐ ܦܘܠܘܣ، ܕܩܢܐ ܠܗ ܡܬܚܐ ܐܚܪܝܐ ܠܫܘܦܐ ܐܘ ܕܪܓܐ ܕܚܠܦ ܢܛܪ ܐܪܙܐ ܓܘܢܝܐ ܕܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܘܒ̈ܐ ܒܥܝܪܩ، ܐܝܟ ܡܫܬܐܠܢܐ ܕܡܟܬܒܐ ܕܡܪܕܘܬܐ ܣܘܪܝܝܬܐ، ܒܬܪ ܓܘܒܝ̈ܐ ܓܘܢܝ̈ܐ، الانتخابات العامة ܕܦܝܫ ܠܗܘܢ ܡܘܪܝܙܐ ܒܝܪܚܐ ܕܚܙܝܪܢ 2022. ܪܒܝ ܡܝܩܪܐ، ܩܕܡ ܡܢܝܚܬܐ، ܛܠܒ ܗܘܐ ܠܝ ܡܢ ܡܝܩܪܘܬܘܟ ܚܕ ܡܢܗܪܬܐ ܒܘܬ ܕܐܢܝ ܓܘܒܝ̈ܐ ܕܩܘܡ ܠܗܘܢ ܓܘ ܒܓܕܕ. ܝܥܢܝ ܐܢ ܐܝܟ ܓܘܢܐܝܬ ܚܘܝܕܐ ܓܘܢܝܐ، الاتحاد العام للأدباء والكتاب في العراق، ܘܒܬܪ ܗܕܟ ܐܝܟ ܡܟܬܒܐ ܕܡܪܕܘܬܐ ܣܘܪܝܝܬܐ. ܒܣܝܡܐ ܪܒܝ. ܪܒܝ، ܕܘܙܘܬܐ ܐܝܐ انتخابات ܕܗܘܐ ܠܗ ܐܝܐ ܫܢܬܐ، ܚܕ ܡܢܕܝ غريب ܝܗܘܐ. ܡܢ ܓܒܐ ܕ؟ ܡܢ ܟܠ ܡܢܕܝ ܪܒܝ. من جهة عدد المشتركين، ܐܢ ܕܝܢܐ ܫܘܪܟܐ ܓܘ انتخابات. ܝܗܘܐ ܪܒܐ؟ ܗܐ، ܪܒܐ ܝܗܘܐ ܪܒܝ. ܪܒܐ ܝܗܘܐ، سابقا ܠܐ ܝܠܗ ܗܘܝܬܐ ܗܕܟܐ ܡܢܕܝ. ܘܕܬܪܝ، ܝܥܢܝ تحملوا ܟܠ ܐܢܝ ܐܝܩܘܝܬ̈ܐ ܘܐܬܐ ܠܗܘܢ ܐܢܫ̈ܐ. ܝܥܢܝ ܚܕ ܡܢܕܝ غريب ܝܗܘܐ ܕܘܙܘܬܐ ܐܝܐ انتخابات ܪܒܝ. ܘܐܢܫ̈ܐ ܫܘܪܐ ܠܗܘܢ، ܝܥܢܝ ܠܐ ܝܕܥܢ ܕܐܟܝ ܬܚܡܘܢܐ أنه ܐܘܐ ܡܢܕܝ مهم ܝܠܗ، ܘܐܚܪܢܐ ܓܪܓ ܡܐܟܐ ܡܢܕܝ ܠܒܬܪ ܗܘܚ مهتمين ܒܐܢܝ ܡܢܕܝܢ̈ܐ. ܘܝܗܒܚ ܠܗ ܗܩܘܬܐ. ܘܝܗܒܚ ܠܗ ܗܩܘܬܐ ܕܝܗ، ܘܗܪ ܗܕܟ ܗܘܐ ܠܗ. ܘܚܫ ܠܗܘܢ بأجواء هادئة، مشكلة ܠܐ ܚܙܐ ܠܢ، وبكل هدوء وبكل رزانة، ܘܟܠ ܡܢܕܝ ܦܪܩ ܠܗ بالخير إن شاء الله. ܝܥܢܝ ܓܘܒܝܐ ܝܗܘܐ ܐܝܟ ܕܐܘܐ مصطلح ܚܕܬܐ ܕܝܠܗ ܢܦܝܩܐ ܦܠܝܛܐ ܓܘ ܥܝܪܩ ܒܬܪ 2003 ܒܠܫܢܐ ܥܪܒܝܐ بشفافية. شفافية بالتأكيد. ܝܗܘܐ انتخابات شفافة. ܕܘܙ ܘܦܝܫ ܠܗܘܢ ܓܘܒܝܐ ܘܒܬܪ ܗܕܟ ܦܝܫ ܠܗܘܢ ܬܘܚܒܐ ܪܫܐ ܕܚܘܝܕܐ ܘܢܛܪ ܐܪܙܐ ܓܘܢܝܐ، ܝܥܢܝ ܚܫܒܢ ܝܠܗ ܣܦܪܐ ܥܘܡܪ ܐܠܣܪܝ ܘܣܦܪܐ ܥܠܝ ܦܘܙ ܘܡܢܝܢܐ ܐܚܪܢܐ ܡܢ ܣܦܪ̈ܐ، ܫܠܡܢ ܘܐܝܩܪܢ ܩܐ ܟܠܗ. ܨܦܝܝ ܪܒܝ، ܗܕܝܐ ܒܘܬ، ܐܚܢܢ ܝܕܥܚ ܓܘ ܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܘܒ̈ܐ ܒܥܝܪܩ ܐܝܬܢ ܡܟܬܒܐ ܕܡܪܕܘܬܐ ܩܘܪܕܝܬܐ، مكتب الثقافة الكردية، ܡܟܬܒܐ ܕܡܪܕܘܬܐ ܬܘܪܟܡܢܝܬܐ، التركمانية، ܘܡܟܬܒܐ ܕܡܪܕܘܬܐ ܣܘܪܝܝܬܐ. ܕܘܙ ܝܬ ܪܒܝ. ܕܡܝܩܪܘܬܘܟ ܩܪܡ ܠܘܟ ܓܘ ܓܘܒܝܐ، ܦܝܫ ܠܘܟ ܡܫܬܐܠܢܐ ܕܐܗܐ ܡܟܬܒܐ ܘܚܠܦ ܢܛܪ ܐܪܙܐ ܓܘܢܝܐ. ܒܘܬ ܕܐܢܝ ܓܘܒܝ̈ܐ ܕܐܗܐ ܡܟܬܒܐ، ܐܝܬܠܘܟ ܚܕܟܡܐ ܕܝܠܝܬ̈ܐ، ܚܕܟܡܐ ܢܘܩܙ̈ܐ ܐܦܢ ܗܘܝ ܓܘܢܝ̈ܐ ܗܩܬ ܠܗܘܢ ܩܐ ܕܝܢ؟ ܕܘܙܘܬܐ ܪܒܝ، ܝܥܢܝ ܐܢܐ ܩܡ ܫܕܪܝ ܠܝ ܡܢ، ܐܬܐ ܠܗܘܢ ܗܡܙܡܝܬ̈ܐ، ܝܥܢܝ ܡܢ ܟܠ ܕܘܟܬܐ، من شمال خاصة، أنه ܩܡ ܠܐ ܝܢܐ ܥܒܕܐ ܒܬܦܩܐ ܒܬ ܟܬܒܐ، ܒܬ عالم عراقي، مثلا ܓܘ ܒܓܕܕ، اتحاد أدباء ܕܒܓܕܕ، اتحاد العام للأدباء العراق. ܝܥܢܝ ܟܠ ܫܒܬܐ ܐܝܬܠܗ ܝܡܝܐ ܐܢܫ̈ܐ، ܝܥܢܝ ܠܝܬܢ ܝܡܝܐ ܚܕ ܗܡܐ، ܚܕ ܩܡܐ ܝܡܝܐ ܠܗ ܩܕ ܥܒܕ ܠܗܘܢ استقبال، ܗܐ، استقبال ܘܐܬܘܝ ܚܕ ساعة مثلا للحوار ܒܝܢܝܗܝ. ܗܐ، ܪܒܐ ܣܘܕܢ̈ܐ. ܙܐ ܐܡܝܪܗܘܢ ܩܡܘ ܠܐ ܐܬܐ ܣܘܪܝܐ؟ ܝܥܢܝ ܚܙܚ ܠܝܬܢ ܣܘܪܝܐ. ܐܝ ܐܢܐ ܒܢܩܠܢ ܐܝܐ ܗܡܙܡܬܝ. ܐܢܐ ܒܬ ܢܩܠܢ ܩܐ مركز العام ܕܘܙ. ܒܣ ܐܢܐ ܒܥܝܢ ܒܩܪܢ سؤال ܕܐ، ܝܥܢܝ ܩܡ ܐܢܝ ܒܩܪܝ ܠܝ. ܦܝܫܐ ܝܢܐ ܣܘܪܝܐ ܓܘ ܒܓܕܕ ܟܬܒ̈ܐ مثلا عمالقة، دكاترة ܘܐܢܝ ܦܝܫܐ ܝܢܐ ܓܘ ܒܓܕܕ؟ لأن ܐܢܝ ܒܬ ܒܩܪܝ ܠܝ ܐܘܐ ܡܢܕܝ. ܩܡ ܐܚܬܘܟܘܢ ܡܘܝ ܠܘܟܘܢ ܩܠܢ، ܐܡܝܪܘܟܘܢ ܩܠܢ ܐܚܢܝ ܠܐ ܚܟܝ ܕܘ. زين ܐܘܦ ܐܢܐ ܓܪܓ ܛܘܪܢ ܚܙܢ ܡܢܝ ܝܠܗ ܦܝܫܐ ܓܘ ܒܓܕܕ. ܩܕ ܡܐ ܐܡܪܢ ܠܗܘܢ ܩܐ اتحاد أدباء ينتبهون ܠܕܐܘܐ ܡܢܕܝ. على الأقل ܓܘ ܝܪܚܐ ܚܕ ܓܗܐ ܡܝܬܝ ܠܢ ܚܕ عالم ܣܘܪܝܐ، ܚܕ ܟܬܒܐ ܣܘܪܝܐ، ܚܕ أديب ܣܘܪܝܐ، ܚܕ دكتور ܣܘܪܝܐ، ܠܐ ܪܒܝ؟ ܡܝܬܝ ܠܢ ܚܕ ܕܐܢܐ ܥܒܕܝ ܠܗ ܬܘܬܐ ܩܐܠܗ ܓܘ اتحاد. ܒܣ ܐܢ ܒܘܩܪܘܢ ܡܢܝ ܐܡܪܘܢ ܒܥܝܚ ܣܘܪܝܐ، ܗܒܠܢ ܫܡܗ، ܐܢܐ ܫܡܐ ܕܡܢܝ ܝܗܒܢ؟ ܝܥܢܝ ܪܒܝ ܡܝܩܪܐ، ܗܪ ܗܕܟܐ ܒܚܕ ܓܗܐ، ܝܥܢܝ ܐܢܐ ܚܙܢ ܡܝܩܪܘܬܘܟ ܕܐܟܝ ܕܐܡܪܚ ܠܫܢܐ ܥܪܒܝܐ ܪܒܐ متشائم ܒܘܬ ܕܐܘܐ موضوع. ܝܥܢܝ ܐܚܢܢ ܕܘܙ ܕܢܥܢܝ ܡܢ ܕܐܘܐ ܡܠܘܐܐ ܕهجرة. ܐܝܢܐ ܝܥܢܝ ܡܝܩܪܘܬܘܟ ܕܐܟܝ ܡܬܠܐ ܕܐܡܪ، ܝܥܢܝ ܓܫܘܩܐ ܕܒܡܢܬܐ ܣܦܝܩܬܐ ܡܢ ܟܣܐ ܒܘܫ، ܝܥܢܝ ܒܘ ܦܠܓܐ ܣܦܝܩܐ ܒܘܫ ܡܢ ܕܘ ܦܠܓܐ ܡܠܝܐ. ܝܥܢܝ ܗܕܝܐ ܐܢ ܨܠܡܢܚ، ܩܡ ܡܢ ܡܝܩܪܘܬܘܟ ܓܘ ܕܐܘܐ ܡܟܬܒܐ ܕܡܪܕܘܬܐ ܣܘܪܝܝܬܐ ܝܗܘܐ ܣܦܪܐ ܘܡܚܘܪܐ ܡܢܚܐ ܙܘܗܝܪ ܒܘܪܕܐ، ܗܘܐ ܡܫܬܐܠܢܐ ܕܐܗܐ ܡܟܬܒܐ، ܡܘܢܝܚ ܠܗ ܩܡ ܟܡܐ ܝܪ̈ܚܐ ܐܠܗܐ ܡܢܝܚ ܠܗ. ܩܡ ܡܢ ܡܢܚܐ ܡܚܘܪܐ ܙܘܗܝܪ ܒܘܪܕܐ ܝܗܘܐ ܣܦܪܐ ܡܝܩܪܐ ܐܫܘܪ ܡܠܚܡ ܚܫܒܢ. ܐܦ ܗܘ ܗܘܐ ܠܗ ܚܕܟܡܐ ܣܒܒ̈ܐ، ܫܒܝܩ ܠܗ ܠܐܬܪܐ ܘܦܠܛ ܠܗ. ܝܥܢܝ ܐܚܢܢ ܐܢ ܘܕܩܡ ܡܢܗ ܕܐ ܦܘܠܘܣ ܫܠܝܛܐ ܪܒܝ. ܪܒܝ ܦܘܠܘܣ ܫܠܝܛܐ، ܫܠܡܢ ܩܐ ܕܝܗ. ܐܚܪ ܐܝܢܐ ܗܪ ܚܫܒܢ ܒܗܘܐ ܚܕܟܡܐ، ܐܝܢܐ ܒܪܝܢܬܐ ܝܠܗ ܕܫܡܢܝܗܝ ܠܐ ܝܢܐ ܝܕܝܥ̈ܐ، ܠܐ ܝܢܐ ܪܒܐ ܚܒܝܛܐ، ܗܠܡ ܠܐ ܝܢܐ ܪܒܐ، ܝܥܢܝ، ܡܘܚܙܝܐ ܦܠܛܐ. ܘܐܘܐ ܡܠܘܐܐ ܕهجرة ܝܠܗ ܫܪܪܐ، ܐܚܢܢ ܠܐ ܡܨܚ ܣܪܒܚ ܠܗ، ܐܝܢܐ ܐܢܐ ܒܪܥܝܢܐ ܕܓܢܝ ܐܚܢܢ ܓܪܒܚ دائما ܗܘܚ، ܝܥܢܝ، ܡܚܛܢ̈ܐ ومتفاعلين، ومتفائلين، متفاعلين ومتفائلين. بالتأكيد. ܐܘܟܝ ܪܒܝ، ܒܕ ܕܪܚ ܠܓܘܒܝܐ ܕܡܟܬܒܐ ܕܡܪܕܘܬܐ ܣܘܪܝܝܬܐ، ܕܐܟܝ ܝܗܘܐ ܐܪܐ أجواء ܕܝܗ؟ ܪܒܐ ܨܦܝܝ ܝܗܘܐ ܪܒܝ. ܒܣܝܡܐ ܝܗܘܐ ܐܦ ܐܢܝ ܐܝܟ ܓܘܒܝܐ ܓܘܢܝܐ. ܗܐ، ܐܦ ܐܢܝ ܐܝܬ ܗܘܐ ܡܘܚܫܚ̈ܐ ܐܚܪ̈ܢܐ ܚܫܒܢ، ܝܥܢܝ ܡܘܪܝܐ ܝܠܗ، منافسة ܝܠܗ. ܗܐ، ܪܒܝ ܐܝܬ ܗܘܐ، ܝܥܢܝ ܪܒܝ ܪܘܢܕ ܦܘܠܘܣ ܝܗܘܐ، ܝܘܢܕܡ ܒܢܝܡܝܢ ܝܗܘܐ، ܘܐܢܐ ܝܗܘܐ ܒܚܫܒܢ ܪܒܝ ܝܘܢܕܡ ܒܢܝܡܝܢ ܡܢ ܕܗܘܟ ܝܠܗ. ܝܠܗ ܚܕ ܣܦܪܐ ܝܕܝܥܐ، ܚܫܒܢ ܡܢ ܦܪܟܝܬ ܡܗܕܪܐ ܝܠܗ، ܫܠܡܢ ܘܐܝܩܪܢ ܩܐ ܕܝܗ. ܬܪܘܢܬܝ ܡܝܩܪ̈ܐ ܝܢܐ ܘمحترمين ܝܥܢܝ. ܦܘܠܘܣ ܝܠܗ ܚܕ ܫܡܐ ܝܕܝܥܐ، ܣܒܒ ܝܠܗ ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ. ܝܠܗ ܚܕ ܫܡܐ ܝܕܝܥܐ ܐܦ ܗܘ ܓܘ ܚܩܠܐ ܕܣܦܪܘܬܐ، ܫܠܡܢ ܘܐܝܩܪܢ ܩܐ ܡܝܩܪܘܬܗ ܘܡܝܩܪܘܬܘܟ ܐܝܬ ܗܘܐ، ܘܐܢܬ ܫܩܠ ܠܘܟ ܩܠܐ ܒܘܫ ܪܒܐ. ܚܕ فرق ܙܥܘܪܐ ܚܫܒܢ. بالتأكيد ܪܒܝ، واستقبلوا الحدث بكل، يعني، بكل طيبة وبكل احترام، بكل ود وبكل تقدير. ܘܗܘܝ ܬܪܘܢܬܝ ܪܒܐ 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 ܒܣܝܡܐ ܪܒܝ ܕܘܙܘܬܐ ܝܥܢܝ. ܠܕܐ موقف ܕܝܗ الإنساني المتفاعل ܝܥܢܝ، ܕܘܙܘܬܐ. والمتحضر ܐܚܪܢܐ ܡܢܕܝ ܟܐܢܝܐ ܝܠܗ ܐܘܐ. ܗܐ، ܗܡܢܬ ܪܒܐ ܨܦܝܝ ܪܒܝ، ܒܪܝܟܐ ܩܐ ܡܝܩܪܘܬܘܟ ܘܒܚܝܠܐ ܕܐܠܗܐ ܡܢܬܝܬܐ ܘܚܙܚ ܦܠܛܐ ܛܒܐ. ܡܘܕܝ ܝܢܐ، ܝܥܢܝ ܡܘܕܝ ܝܢܐ، ܡܢܗܪܬ ܩܐ ܚܙܝܢ̈ܢ ܚܒܝܒ̈ܐ ܐܦ ܡܟܪܝܘܬܐ، ܡܘܕܝ ܝܢܐ ܐܢܘܠܝܬ̈ܐ، مهام ܕܐܘܐ مكتب الثقافة السريانية؟ ܕܘܙܘܬܐ ܪܒܝ، ܐܝܐ ܫܒܬܐ ܕܐܬܝܐ ܒܚܝܠܐ ܕܐܠܗܐ ܐܝܬܠܢ ܚܫܬܐ ܡܢܕܪܫ ܛܠܝܒܢ ܝܢܐ ܩܕ ܓܡܥܚ ܓܘ ܒܓܕܕ. ܒܣ ܒܬ ܐܙܠܢ ܚܙܢ ܩܕܡܬܐ، ܝܥܢܝ حقوق ܕܝܢ ܟܡܐ ܝܢܐ، ܝܥܢܝ حق ܕܝܢ ܟܡܐ ܝܠܗ ܡܢ ܙܘܙ̈ܐ. ܐܝܕܢ ܕܝܬ ܥܒܕܐ مهرجان، مهرجان ܟܠܘܦܐ ܝܠܗ ܪܒܝ. 10 ܡܠܝܘܢ̈ܐ، 15 ܡܠܝܘܢ̈ܐ، 20 ܡܠܝܘܢ̈ܐ. ܝܥܢܝ ܒܗܘܐ ܣܢܝܩܘܬܐ ܙܘܙ̈ܐ ܫܪܪܐ ܝܠܗ. ܓܪܓ ܗܘܐ ܣܢܝܩܘܬܐ. ܦܐ ܐܢܐ ܐܙܠܢ ܚܙܢ، ܐܚܢܝ ܕܝܢ ܟܡܐ ܝܢܐ، ܙܘܙ̈ܢ ܟܡܐ ܝܢܐ، ܩܕ ܥܕܢܐ ܛܠܒܝ مهرجان. ܝܥܢܝ ܬܩܝܠܘܬܐ، ميزانية. ܝܥܢܝ ܐܢ ܐܪܒܝܠ، ܐܢ ܕܗܘܟ، ܐܢ ܟܪܟܘܟ، ܛܠܒ ܠܗܘܢ مهرجان مثلا ܥܒܕܝ ܠܗ ܪܒܝ. ܐܢܐ غير ܝܕܥܢ ܟܡܐ ܐܝܬܠܝ. غير ܝܕܥܢ ܟܡܐ ܝܢܐ ܙܘܙ̈ܝ. فܒܬ ܐܙܠܚ ܒܚܝܠܐ ܕܐܠܗܐ ܐܢܝ ܟܠܗ ܒܬ ܨܦܚ ܠܗܘܢ ܬܡܐ، ܘܒܬ ܚܙܚ ܟܡܐ ܝܢܐ. حقوقا ܟܡܐ ܝܠܗ، ܝܥܢܝ ܐܢ ܕܝܢܐ ܡܘܬܒܐ ܩܐܠܢ ܐܢ ܙܘܙ̈ܐ ܟܡܐ ܝܢܐ، ܩܕ ܝܕܥܚ ܕܐܟܝ نتصرف ܪܒܝ ܒܝܗ. ܗܐ ܒܠܐ. ܝܥܢܝ ܡܨܚ ܐܡܪܚ، ܓܘ استلام ܩܕܡܝܐ ܕܡܝܩܪܘܬܘܟ ܩܐ ܕܐܗܐ مكتب، ܟܝܢܝܬܐ ܝܠܗ، طبيعي ܝܠܗ، ܣܢܝܩܬܐ ܝܠܗ ܕܚܙܬ ܡܘܕܝ ܝܠܗ الأدوات الموجودة، ܬܩܝܠܘܬܐ، الموازنة المالية، ܫܘܠܢ̈ܐ ܕܐܝܬ ܗܘܐ، ܦܘܠܚܢ̈ܐ. ܐܝܬ ܓܘ ܒܠܘܟ ܚܕܟܡܐ ܩܕܡܘܬܐ، أولويات، ܝܥܢܝ ܒܬܪ ܡܐ ܕܚܙܬ أدوات ܕܝܘܟ ܡܘܕܝ ܝܢܐ، ܐܝܬ ܚܕܟܡܐ ܬܚܡܢܝܬ̈ܐ، ܝܢ ܒܐܙܠܬ ܒܗܝ ܐܘܪܚܐ ܕܝܠܗ ܚܝܫܐ ܒܝܗ ܐܘܐ مكتب؟ ܠܐ، ܐܚܢܝ ܒܚܝܠܐ ܕܐܠܗܐ ܒܓܪܒܚ ܪܒܝ، ܒܓܪܒܚ ܫܚܠܦܚ ܚܕܟܐ، ܛܘܪܚ ܚܕܟܐ ܡܢ ܕܐܢܝ ܫܘܠܢ̈ܐ ܕܘܙܘܬܐ ܪܒܝ. ܐܗܐ مهمة ܕܝܢ ܝܠܗ ܗܕܝܐ ܚܕܬܐ. ܐܚܢܝ ܠܐ ܗܘܝܐ ܐܙܠܚ ܠܕܗܘ ܕܝܗܘܐ ܩܕܡ ܡܢܢ ܘܕܩܕܡ ܡܢܢ ܒܐܙܠ ܠܕܗܘ، ܠܐ ܬܚܠܝ ܗܘܝܐ ܪܒܝ. ܕܘܙܘܬܐ ܐܚܢܝ ܒܥܝܚ ܫܚܠܦܐ، ܘܫܚܠܦܐ حقيقي ܗܘܐ، ܘܫܚܠܦܐ ܣܘܕܢܐ، ܘܡܛܐ سمعة ܕܝܗ ܡܛܝܐ ܠخارج ܕܪܒܝ. ܐܚܢܝ ܐܘܐ ܡܢܕܝ ܒܥܝܚ ܠܗ. ܝܥܢܝ ܡܓܪܒܬ ܡܚܙܬ ܒܚܝܠܐ ܕܐܠܗܐ ܪܒܝ، ܒܚܝܠܐ. ܡܬܢܐ بصمة ܕܝܗ ܐܚܢܝ ܟܠ ܟܠ ܝܘܡ ܦܝܫܐ. ܘܝܠܗ ܐܠܗܐ ܡܢܚ ܠܗ زهير بردى. ܡܘܬܝ ܠܗ ܪܫܗ. ܘܐܝܢܐ ܫܡܗ ܦܝܫܢܐ ܝܠܗ، أكيد ܪܒܝ، أكيد، أكيد ܐܠܗܐ ܢܛܪ ܠܗ. ܕܝܗ، ܐܝܟ ܕܐܡܪܬ، ܝܥܢܝ ܡܬܘܡܝܐ ܒܗܘܐ ܐܠܗܐ، ܐܠܗܐ ܡܢܚ ܠܗ. ܐܠܗܐ ܘܩܕܡ ܡܢܗ ܡܢܚܐ ܫܟܪ ܣܝܦ ܘܗܪ ܗܕܟ ܦܪܝ ܘܡܚܘܪܐ ܒܪܘܝܐ. ܒܪܢܫܐ ܦܝܫܢܐ ܝܠܗ ܒܫܡܗ ܘܥܒܕܐ ܛܒܐ. ܒܚܝܠܐ ܕܐܠܗܐ ܪܒܐ ܨܦܝܝ ܪܒܝ. ܒܚܝܠܐ ܕܐܠܗܐ ܡܢܬܝܬܐ ܩܐ ܕܐܝܐ ܡܫܬܐܠܢܘܬܐ ܕܝܘܟ. ܗܘܝܬ ܒܣܝܡܐ ܪܒܝ. ܐܣܘܪܐ ܕܐܘܐ ܡܟܬܒܐ، ܒܙܒܢܐ ܕܡܝܩܪܘܬܘܟ، في عهد جنابك، ܕܐܟܝ ܒܗܘܐ ܡܢ ܚܘܝܕܐ ܕܟܬܒ̈ܐ، ܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ؟ ܝܥܢܝ ܐܝܬܠܘܟ ܚܕ ܚܙܝܬܐ، ܚܕ رؤية، ܐܦ ܐܝܬܠܘܟ ܚܕܟܡܐ ܬܚܡܢܝܬ̈ܐ ܕܛܘܪܢܬܐ ܕܐܘܐ ܐܣܘܪܐ، ܕܐܝܐ علاقة، ܣܒܒ ܝܕܥܬ ܐܦ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܝܠܗ ܚܕ ܫܘܬܐܣܐ عتيقة ܘܦܥܘܠܐ، فعال، ܘܐܝܬܠܗ ܪܒܐ، ܝܥܢܝ، ܦܠܛ̈ܐ ܘܚܘܦܛ̈ܐ. والله ܒܚܝܠܐ ܕܐܠܗܐ ܪܒܝ، ܐܚܢܝ ܒܓܪܒܚ ܓܡܥܚ، ܟܠܢ ܓܡܥܚ ܠܥܘܕܠܐ ܪܒܝ. ܒܚܝܠܐ ܕܐܠܗܐ ܠܐ ܗܘܚ ܚܕ ܡܢܕܝ ܟܠܐ ܒܝܢܢ ܘܒܝܢ ܐܚܘܢܘ̈ܬܢ، ܝܥܢܝ ܕܘܙܘܬܐ ܪܒܝ. ܘܓܪܒܚ حتى علاقات ܕܝܢ ܘܣܥܚ ܠܗܘܢ ܡܢ ܐܚܪ̈ܢܐ. ܠܐ ܝܘܚ ܒܣ ܐܚܢܝ، ܠܐ ܗܘܝܐ ننكمش على ܓܢܢ ܐܚܢܝ ܪܒܝ. ܟܝܢܝܬܐ ܝܠܗ ܗܘܐ ܦܘܬܚܐ، انفتاح على ܟܠ انفتاح، انفتاح ܒܥܒܕܚ على ܟܠ ܪܒܝ ܒܚܝܠܐ ܕܐܠܗܐ. ܘܒܚܝܠܐ ܕܗܘ ܡܪܝܐ ܐܠܗܐ ܒܐܡܪܢ ܒܠܟܐ ܕܡܨܢ ܐܢܐ. ܒܚܝܠܐ ܕܐܠܗܐ. ܘܐܝܐ ܡܘܬܒܢ ܓܘ ܒܠܝ ܪܒܝ، ܕܘܙܘܬܐ ܝܥܢܝ. ܪܒܐ ܨܦܝܝ. ܗܐ ܗܡܢܬ. ܡܢܬܝܬܐ ܪܒܝ ܡܝܩܪܐ. ܗܘܝܬ ܒܣܝܡܐ ܪܒܝ. ܒܫܢܬܐ ܕ1972، 16 ܒܢܝܣܢ، ܦܝܫܠܗ ܢܦܝܩܐ ܦܘܣܩܢܐ، قرار، ܡܢ ܛܟܣܐ ܕܕܥܒܪ، ܬܙܐ ܗܘܐ ܐܬܝܐ ܠܚܘܟܡܐ ܬܠܬ ܐܪܒܥܐ ܫܢ̈ܐ، ܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ، ܩܡ ܫܡܗ ܠܗ ܫܡܐ ܕܥܡܢ ܡܠܠܐ ܒܣܘܪܝܝܐ، الناطقين بالسريانية. ܐܘܐ ܦܘܣܩܢܐ، ܝܥܢܝ، ܥܡ ملاحظات ܐܝܬ ܗܘܐ ܠܢ ܛܟܣܐ ܕܗܘ ܙܒܢܐ، ܐܝܢܐ ܚܒܫ ܠܗ تضمن ܚܕܟܡܐ ܢܘܩܙ̈ܐ ܛܒ̈ܐ ܩܐ ܫܬܐܣܬܐ ܕܡܙܠܬܐ ܣܦܪܝܬܐ ܘܡܪܕܘܬܢܝܬܐ. ܒܚܫܒܐ ܝܘܬ، ܪܒܝ ܡܝܩܪܐ، ܣܦܪ̈ܢ ܘܡܘܪܕܢܢ ܡܢ ܕܗܘ ܙܒܢܐ ܕܫܘܪܝܐ ܕܫܒܥܝ̈ܐ ܘܗܠ ܐܕܝܘܡ ܝܘܡܐ، ܡܨܐ ܠܗܘܢ ܕܫܬܐܣܝ ܐܢ ܫܘܬܐܣ̈ܐ ܘܡܢܦܩܝ ܐܢ ܦܠܛ̈ܐ ܘܡܚܦܛܝ ܦܐܪ̈ܐ ܕܝܗܘܘ ܣܦܝܪ̈ܐ ܡܢ ܣܦܪ̈ܢ ܘܟܬܘܒ̈ܢ ܒܬܪ ܕܐܗܐ ܦܘܣܩܢܐ، ܝܢ ܐܝܬܠܢ ܗܠܐ ܣܢܝܩܘܬܐ ܠܛܘܪܢܬܐ ܒܙܘܕܐ؟ ܪܒܝ، ܐܢܐ ܐܝܟ ܕܝܘܢ ܒܬܟܪܐ، ܝܥܢܝ، ܒܫܢܬܐ ܕܫܒܥܝ̈ܐ، ܕܘܙܘܬܐ، ܣܘܪ̈ܝܐ ܪܒܐ ܝܗܘܘ. ܝܥܢܝ، ܟܪ̈ܣܛܝܢܐ ܪܒܐ ܝܗܘܘ ܓܘ ܟܪܟܘܟ. ܘܓܘ ܟܠ ܡܕܝܢܬ̈ܐ تقريبا. ܘܐܪܡܢܝ̈ܐ ܕܐ ܪܒܝ. ܐܪܡܢܝ̈ܐ ܕܐ ܪܒܐ ܝܗܘܘ. ܪܒܝ، ܚܕܟܡܐ مشاكل ܗܘܝ ܗܘܐ ܠܗܘܢ ܥܕܢܗ، إشكاليات ܗܘܝ ܗܘܐ ܠܗܘܢ، ܒܬܪ ܕܦܠܛ ܠܗ، ܒܬܪ ܕܚܙܐ ܠܗܘܢ ܟܡܐ ܚܘܒܢ̈ܐ ܐܚܢܝ ܡܘܕܠܐ، ܒܚܫܒܢ ܪܒܝ، ܓܠܝܬܢ ܐܘܐ ܡܢܕܝ ܡܨܚ ܗܡܙܡܚ ܠܗ ܝܢ ܠܐ، ܒܣ ܐܘܐ ܓܘ ܠܒܢ ܝܠܗ، ܥܕܢܐ ܕܦܠܛ ܠܗܘܢ ܫܒܥܝ̈ܐ ܘ25ܝ̈ܐ. ܝܥܢܝ ܡܘܕܝ ܗܘܐ ܡܥܒܕܢܘܬܐ، تأثير ܕܝܗ ܐܡܪܚ ܠܚܝ̈ܐ ܣܦܪ̈ܝܐ ܒܬܪ ܕܐܗܐ ܦܘܣܩܢܐ؟ ܝܗܘܐ تأثير سلبي ܘܕܐܟܝ ܝܥܢܝ؟ بالتأكيد ܪܒܝ، تأثير سلبي ܗܘܐ، ܘܥܒܕ ܠܗ ܚܕ تأثير فترة، ܫܩܠ ܠܗ ܚܕ ܥܕܢܐ، ܚܕ ܥܕܢܐ ܫܩܠ ܠܗ. ܝܥܢܝ ܓܘ مصعد ܥܡܢ، ܓܘ أوساط ܕشعب ܕܝܢ، ܦܝܫ ܠܗ 725 ܘܐܢ، ܐܦ ܓܘ ܣܦܪ̈ܐ ܘܡܘܪ̈ܕܢܐ؟ ܐܦ ܓܘ ܫܘܬܐܣ̈ܐ؟ ܐܝܟܐ ܡܘܪ̈ܕܢܐ ܡܢܝ ܦܝܫ ܗܘܐ ܠܗܘܢ ܪܒܝ؟ ܠܐ ܟܠ ܚܕ ܫܘܪܐ ܠܗ ܓܫܘܩܐ ܠܓܢܗ. ܟܠ ܚܕ ܫܘܪܐ ܠܗ ܓܫܘܩܐ ܠܓܘܪ̈ܢܗ ܪܒܝ. ܠܐ، ܐܝܐ ܝܗܘܐ مشكلة ܐܚܢܝ ܕܝܢ. ܢܝܚܐ ܢܝܚܐ، ܐܗܐ موجة خفت ܚܕܟܡܐ، ܢܝܚܐ ܢܝܚܐ ܪܒܝ، ܘܚܪܬܐ ܬܠܩ ܠܗ. تلاشت ܐܝܐ موجة. ܪܒܐ ܨܦܝܝ. ܐܚܟܝ ܐܢܐ ܬܚܪܢ ܪܒܝ، ܝܥܢܝ ܗܪ ܡܢ ܒܬܪ 72، ܝܥܢܝ ܣܦܪ̈ܢ ܘܡܘܪ̈ܕܢܐ ܫܘܪܐ ܠܗܘܢ ܫܬܐܣ̈ܐ، ܝܥܢܝ ܟܢܘܫܬܐ ܕܡܠܠ̈ܐ ܒܣܘܪܝܝܐ، جمعية الناطقين بالسريانية، ܚܘܝܕܐ ܕܣܦܪ̈ܐ، ܐܢ ܒܝܡܐ، مسرح، ܝܥܢܝ ܡܢܦܩܬܐ ܕܟܬܒ̈ܐ، ܝܥܢܝ ܚܫܒܢ ܐܝܬ ܗܘܐ ܙܘܥܐ، ܐܝܬ ܗܘܐ حركة. ܐܝܬ ܗܘܐ حركة ܪܒܝ، ܐܝܬ ܗܘܐ حركة. ܐܝܬ ܗܘܐ حركة، ܐܝܐ حركة ܕܐܟܝ ܐܝܟܐ ܐܚܪܢܐ ܗܘܐ ܠܗ خافتة، ܗܘܐ ܠܗ ܢܝܚܐ ܢܝܚܐ. ܒܬܪ ܫܘܪܐ ܠܗܘܢ ܚܕ ܩܐ ܕܗܘ ܐܚܪܢܐ ܐܡܪܐ، ܐܢܐ ܦܠܛ ܠܝ ܠخارج، ܐܢܐ ܝܘܢ ܒܚܝܐ ܦܠܢ ܕܘܟܬܐ، ܐܢܐ ܦܠܚ ܠܝ ܦܠܢ ܕܘܟܬܐ، ܐܘܐ ܒܓܪܫܐ ܐܚܘܢܗ، ܐܘܐ ܒܓܪܫܐ ܒܪܘܢܐ ܕܡܡܘܢܗ، ܐܘܐ ܒܓܪܫܐ ܒܪܘܢܐ ܕܚܠܘܗ، ܘܦܘܪܦܣ ܠܗܘܢ. ܦܘܪܦܣ ܠܗܘܢ، ܚܫ ܠܗܘܢ ܪܒܝ. نادي الآثوري ܐܕܝܘܡ ܡܢܝ ܝܠܗ ܓܘܗ؟ نادي الآثوري ܓܘ ܟܪܟܘܟ ܗܘܐ ܠܗ ܕܘܪܬܐ. نادي الآثوري ܠܝܬ، نادي الآثوري الرياضي. ܝܥܢܝ ܕܘܪܬܐ ܕܝܗ ܝܗܘܐ ܡܢ ܣܒܒ ܕܠܝܬܝܘܬܐ ܕܐܢܫ̈ܐ ܩܕ ܦܠܚܝ ܗܝܟ ܚܠܝܬܢ ܪܒܝ، ܗܝܟ ܚܠܝܬܢ. ܥܕܢܐ ܕܚܠܘܠܢ̈ܐ ܐܚܪܢܐ ܐܓܪܝ ܠܗ. ܐܓܪܝ ܠܗ ܚܕ ܝܘܡܐ ܕܚܠܘܠܐ. ܐܝܐ ܝܠܗ نادي الآثوري. نادي الآثوري ܒܥܕܢܐ ܕܪܒܝ ܥܡܘ ܐܠܗܐ ܡܢܚ ܠܗ. ܗܡ ܪܒܝ، ܐܢܐ ܕܝܪܢ ܘܐܡܪܢ، ܝܥܢܝ، ܚܙܝܐ ܝܘܢ ܡܝܩܪܘܬܘܟ ܪܒܐ ܟܠܝܐ ܟܣ ܕܐܘܐ ܡܠܘܐܐ ܕܐܫܚܠܦ ܦܝܫܐ. ܐܢܐ ܐܡܪܝ ܩܐ ܡܝܩܪܘܬܘܟ، ܣܙܓܘܪܐ ܝܘܢ ܥܡܘܟ إنه ܐܘܐ مرض الهجرة ܘܒܠܟܐ ܕܪܒܐ ܡܢ ܐܢܫ̈ܐ ܕܝܢ ܦܠܛ ܠܗܘܢ ܝܢܐ ܡܘܠܝܨܐ، ܝܥܢܝ أجبروا. ܐܚܟܝ ܠܐ ܝܠܗ ܡܥܢܝܐ ܕܝܗ إنه ܒܝܬܒܚ، وإلا ܐܚܢܢ ܗܕܝܐ ܠܐ ܝܘܚ ܝܬܝܒܐ ܒܪܩܘܒܠ ܚܕܕܐ ܓܘ ܕܐܘܐ ܚܘܪܙܐ ܥܠ ܕܐܝܐ قناة ܥܝܪܩܝܬܐ ܣܘܪܝܝܬܐ. فܗܪ ܣܢܝܩܬܐ ܝܠܗ ܕܗܘܚ متفائلين، ܝܥܢܝ ܗܪ ܦܠܚܚ ܘܠܐ ܒܝܬܒܚ. أتمنى ܪܒܝ ܐܗܐ تفاؤل ܕܝܘܟ ܡܛܝ ܠܝ ܐܘܦ ܐܢܐ. ܕܘܙܘܬܐ، ܝܥܢܝ، ܕܘܙܘܬܐ ܪܒܝ. ܡܘܕܝ ܐܡܪ ܗܘ ܒܝܬܐ ܕܡܚܪܐ، بيت الشعر ܒܠܫܢܐ ܥܪܒܝܐ، لولا فسحة الأمل. لولا فسحة الأمل. ܬܟܠܚ ܠܗ ܕܝܗ، ܪܒܝ. ܕܘܙܘܬܐ ܪܒܝ. ܪܒܐ ܨܦܝܝ. ܐܕܝܐ ܣܦܪܢ، ܝܥܢܝ، ܒܬܪ ܕܐܝܐ ܡܢܗܪܬܐ ܕܐܢܐ ܚܫܒܢ ܝܗܘܐ ܚܕܟܡܐ تشاؤمية. ܚܘܫ ܐܡܪܚ ܐܕܝܘܡ ܝܘܡܐ، ܣܦܪܢ ܘܡܘܪܕܢܢ ܘܟܬܘܒ̈ܐ ܘܡܚܘܪ̈ܐ ܘܫܪܟܐ ܣܘܪܝܝܐ، ܡܘܕܝ ܝܢܐ ܣܢܝܩܐ ܡܢ أدوات، ܩܕ ܡܨܚ ܡܛܚ ܠܕܗܘ ܫܘܝܐ ܛܒܐ ܕܚܫܝܚܐ ܝܠܗ ܒܥܡܐ ܕܝܢ، ܐܝܟ ܚܕ ܥܡܐ، ܝܥܢܝ ܡܪܐ ܕܚܕ ܬܫܥܝܬܐ ܪܘܝܚܬܐ، ܡܪܐ ܕܚܕܐ ܡܕܝܢܝܘܬܐ ܪܘܝܚܬܐ، ܡܘܕܝ ܝܠܗ ܣܢܝܩܐ، ܐܢ فكريا أو تكنولوجيا، ܣܦܪܐ ܣܘܪܝܝܐ ܕܐܕܝܘܡ ܝܘܡܐ؟ ܐܚܢܝ ܒجانب التكنولوجي ܨܦܝܝ ܝܢܐ، ܓܘܢܩܢ ܨܦܝܝ ܝܢܐ ܪܒܝ، ܕܘܙܘܬܐ. ܪܒܐ ܪܒܐ ܨܦܝܝ ܝܢܐ بالجانب التكنولوجي. ܒܣ ܚܕ ܡܢܕܝ ܐܚܪܢܐ ܪܒܝ ܐܚܢܝ ܐܝܬܠܢ. ܗܕܝܐ ܟܬܒܐ ܗܝܟ ܚܕ ܠܐ ܝܠܗ ܬܚܡܘܢܐ ܒܝܗ. ܝܥܢܝ ܚܕ ܚܕ ܓܗܐ ܕܐܙܠܚ ܚܕ ܕܘܟܬܐ ܐܚܢܝ، مثلا، ܐܝܬܠܝ ܟܬܒܐ ܒܥܝܢ توقيع كتاب ܥܒܕܢ. ܗܡܢܬ ܥܕܢܐ ܕܦܠܛܚ ܪܒܝ، ܟܐ ܡܫܟܚܚ ܠܗܘܢ ܟܬܒܢ ܪܘܦܐ ܠܐܟܐ ܘܠܐܟܐ. ܟܬܒܢ ܪܘܦܐ ܪܒܝ. ܠܐ ܦܝܫ ܠܗ ܗܝ أهمية ܡܐ ܩܕܡ 30 ܫܢ̈ܐ، 40 ܫܢ̈ܐ. ܗܕܝܐ تكنولوجيا ܗܘܐ ܠܗ ܛܘܠܐ دور ܪܒܐ ܓܘܪܬܐ ܪܒܝ. ܟܠ ܡܢܕܝ ܕܒܥܝܬ ܠܗ ܒܬ موبايل ܡܨܬ ܫܩܠܬ ܠܗ. ܩܨܬ ܐܝܬܠܘܟ ܟܬܒܬ ܠܗ، ܒܟܬܒܬ ܠܗ ܓܘ موبايل. ܒܘܫ ܒܩܪܝ ܠܗ، بالملايين ܒܩܪܝ ܠܗ، بينما ܟܬܒܐ ܕܝܘܟ ܒܐܝܕܐ ܕܡܢܝ ܡܛܐ؟ ܗܡ ܝܗܒܐ ܙܘܙ̈ܐ، ܘܛܒܥܗ، ܘܨܪܦܗ ܥܠܗ، ܘܛܥܝܢܗ، ܘܠܘܒܠܗ، ܘܙܘܥܗ ܩܐ ܐܢܫ̈ܐ، ܘܥܒܝܕܗ ܩܥܕܐ، ܘܬܠܝ ܡܐ ܬܠܝ ܒܚܙܚ ܠܗ ܐܝܟܐ ܪܘܦܐ؟ ܓܘ ܓܢܬܐ. ܐܦ ܐܘܐ ܝܠܗ ܫܪܪܐ، ܪܒܝ ܡܘܫܐ، ܐܢܐ ܓܘ ܟܠ ܚܕܐ ܚܠܩܬܐ ܕܐܪܚܝ ܗܘܐ، ܝܥܢܝ ܝܢ ܣܦܪܐ ܝܢ ܓܠܝܘܢܝܐ، ܐܘܐ ܝܠܗ ܚܕ ܣܪܢܐ، ܚܕ محور، ܡܢ ܣܪܢܐ ܕܣܘܘܕܢ ܗܘܐ، إنه ܩܪܡܬܐ، غالبوثة، تفوق الأدب أو الإعلام أو الصحافة الإلكترونية ܩܐ الأدب أو الإعلام أو الصحافة الورقية. ܕܘܙ ܪܒܐ ܕܘܙ. ܐܘܐ ܡܢܕܝ، ܓܘܢܐܝܬ، ܝܥܢܝ ܐܪܚܝ ܣܘܙܓܪܐ ܝܢܐ إنه ܐܝܬܠܗ ܢܘܩܙ̈ܐ ܡܣܝܡܢ̈ܐ، إيجابية، ܘܗܪ ܕܗܝ ܥܕܢܐ ܐܝܬܠܗ ܢܘܩܙ̈ܐ ܡܪܝܡܢ̈ܐ، سلبية. ܡܢ ܗܡܙܡܬܐ ܕܡܝܩܪܘܬܘܟ ܪܝܫܢ، ܡܙܝܘܕܐ الجوانب السلبية، ܚܫܒܬ ܝܢܐ ܒܘܫ ܪܒܐ ܡܢ جوانب إيجابية. ܦܩܕ ܬܡܡ ܪܒܝ ܡܘܕܝ ܒܥܝܬ. ܕܘܙ ܝܘܬ ܪܒܝ، ܡܚܕܝ ܠܗ ܐܗܐ التكنولوجيا ܒܝܗܒܢ ܐܗܐ تطور، ܡܨܝܚ ܡܛܚ ܠܚܕ ܐܢܫܐ، ܚܕ ܚܒܪܐ ܠܐ ܚܙܝܘ ܩܡ 40 ܫܢ̈ܐ ܒܬܠܦܬܐ ܕܕܘܢܝܐ، ܟܠܗ ܐܝܐ ܕܘܙ ܝܠܗ. ܒܣ ܐܗܐ كآبة ܕܝܠܗ وانفراد وانطواء ܕܝܠܗ ܒܝܗܒܐ ܩܐܠܢ ܘܩܐ ܝܠܢ. ܟܠ ܚܕ ܡܢܗ ܚܝܫܐ ܝܬܝܒܐ ܓܘ ܚܕ زاوية، ܓܘ ܐܘܬܚ، ܫܩܠܬܐ ܘܝܗܒܠܬܐ ܠܝܬܢ. الأسرة على وشك أن تتفكك. تفكك أسري ܝܠܗ ܗܘܝܐ ܪܒܝ، ܫܩܠܬܐ ܘܝܗܒܠܬܐ ܠܝܬܢ ܒܝܢ ܝܠܐ ܘܒܒܗ ܘܝܡܗ ܘܚܬܘ̈ܬܗ، ܟܠ ܚܕ ܝܬܝܒܐ ܝܠܗ ܓܘ ܚܕ زاوية ܘܒܠܝܓܐ ܒܬ موبايل ܕܝܗ. ܘܐܢܐ ܒܬ ܐܡܪܢ ܪܒܝ، ܘܚܘܫ ܫܡܥ ܠܝ جمهورنا العزيز، ܗܡܢܬ، ܗܡܢܬ، أخطر ܫܢܬܐ ܝܠܗ ܗܝ ܫܢܬܐ ܕܐܬܝܐ. ܫܢܬܐ ܕ23. 2023. 2023، ܚܙܝ ܡܘ ܒܗܘܝܐ بالتكنولوجيا. ܚܙܝ ܡܘ ܒܒܪܐ ܪܒܝ. ܚܙܝ ܡܘ ܒܒܪܐ بالتكنولوجيا. ܐܝܐ ܫܩܘܠܘܢ ܠܗ ܡܢܝ ܪܒܝ. ܝܥܢܝ ܝܠܗ توقع، ܝܢ ܡܝܩܪܘܬܘܟ ܐܝܬܠܘܟ معطيات، تحليل، ܠܐ، ܠܐ، ܐܢܐ، دراسة؟ ܐܢܐ تحليل فلكي ܐܝܬܠܝ ܪܒܝ. تحليل فلكي ܐܝܬܠܝ. ܐܢܐ ܝܚܠܠܢ ܠܗܘܢ ܟܠ ܐܢܝ ܫܢ̈ܐ، ܥܕܢܐ ܕܥܒܪܢ ܓܘ ܫܢܬܐ ܚܕܬܐ ܝܚܠܠܢ ܠܗ ܐܝܐ ܫܢܬܐ. ܩܐܠܝ ܡܘܕܝ ܝܠܗ ܘܩܐ ܦܠܢ ܡܘܕܝ ܝܠܗ ܘܩܐ ܦܠܢ ܡܘ ܒܗܘܝܐ. ܐܢܐ ܝܚܠܠܢ. ܘ23 ܪܒܝ، ܫܢܬܐ خطر ܝܠܗ. ܠܐ ܒܥܝܚ ܡܙܕܝܚ ܠܗܘܢ. ܠܐ ܝܘܚ ܒܐܡܪܐ ܙܠܘܡܝܐ ܘܩܛܠܐ ܘܦܠܫܐ. ܠܐ، ܠܐ، ܦܚܠܬܐ ܪܒܝ. فكر. ܝܥܢܝ، فكر راح يتغير. ܝܥܢܝ ܪܒܝ ܡܝܩܪܐ، ܗܕܝܐ ܐܢܐ ܐܕܝܘܡ ܝܘܡܐ ܣܘܩܒܠ ܠܝ ܩܐ ܡܝܩܪܘܬܘܟ ܐܝܟ ܐܪܚܐ ܓܘ ܕܐܘܐ ܚܘܪܙܐ، ܡܢܕܝ ܩܕܡܝܐ ܐܝܟ ܣܦܪܐ ܡܬܢܝܢܐ، أديب، قاص، ܘܡܢܕܝ ܬܪܝ ܐܝܟ ܕܩܪܡ ܠܘܟ ܓܘ ܕܐܢܝ ܓܘܒܝ̈ܐ ܐܚܪ̈ܝܐ ܕܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܒ̈ܐ ܥܝܪ̈ܩܝܐ، ܗܘܐ ܠܘܟ ܚܠܦ ܢܛܪ ܪܙܐ ܓܘܢܝܐ ܕܚܘܝܕܐ، نائب الأمين العام للاتحاد ومسؤول مكتب الثقافة السريانية. ܐܚܟܝ ܡܢ ܕܐܝܐ ܗܡܙܡܬܘܟ، ܝܥܢܝ ܒܥܝܬ ܐܡܪܬ ܠܝ إنه ܐܝܬܠܘܟ ܫܩܠ ܝܗܒܐ من علم الفلك، بالتأكيد. ܘܒܥܝܬ ܡܢܗܪܬ ܚܕ ܡܢܕܝ ܒܘܬ ܕܝܗ، ܝܥܢܝ ܐܝܐ ܚܕ صفة ܐܚܪܬܐ ܚܕܬܐ ܒܬ ܗܘܝܐ ܩܐ ܡܝܩܪܘܬܘܟ. ܦܩܕ ܐܢ ܒܥܝܬ ܡܢܗܪܬ ܚܕ ܡܢܕܝ. ܪܒܝ، ܐܗܐ ܚܕ ܡܢܕܝ ܕܘܙ ܝܠܗ، ܝܥܢܝ علم الفلك ܗܝܟ ܚܕ ܠܐ ܐܬܐ ܠܢܟܘܪܗ، ܡܢ ܐܠܦ̈ܐ ܕܫܢ̈ܐ ܝܠܗ. علم الفلك ܝܘܠܦܢܐ ܝܠܗ، ܕܐܟܝ ܕܐܡܪܬ ܡܝܩܪܘܬܘܟ ܪܒܝ، علم. ܐܝܢܐ ܐܢ ܫܩܠܚ ܬܚܒܐܝܬ تحديداً أبراج، ܝܥܢܝ ܒܠܟܐ ܝܕܥܬ ܡܝܩܪܘܬܘܟ، ܪܒܐ ܠܐ ܗܡܢܝ ܒأبراج. ܕܘܙ ܝܠܗ ܪܒܝ. ܘܐܦܢ ܕܩܪܝ ܠܗ ܐܡܪܝ ܐܚܢܝ ܩܐ تسلية ܒܩܪܝܐ. ܐܝܢܐ ܗܪ ܒܕܗܝ ܥܕܢܐ ܐܝܬ ܐܢܫ̈ܐ ܐܚܪ̈ܢܐ ܠܐ ܗܡܢܝ. ܘܝܚܙܝ ܡܘܕܝ ܝܠܗ ܟܬܝܒܐ ܓܘ برج ܕܝܗ، ܝܥܢܝ ܣܦܪܝ ܦܐܫ ܬܘܡܡܐ، ܝܢ ܐܢܝ ܡܓܪܒܝ، ܝܥܢܝ ܥܒܕܝ ܐܝܟ ܕܝܠܗ ܟܬܝܒܐ، ܝܥܢܝ ܐܝܬܢ انقسام في الرأي في موضوع الأبراج، ܒܣ علم الفلك ܐܢܫܐ ܠܐ مصى ܣܪܘ إنه ܝܠܗ علم قائم بذاته. ܘܡܢ ܐܠܦ̈ܐ ܕܫܢ̈ܐ، ܠܐ ܡܢ ܗܕܝܐ، ܡܢ ܥܕܢܐ ܕܒܒܠ ܘܐܬܘܪ، ܥܬܝܩܐ ܝܠܗ ܪܒܐ ܪܒܝ. ܡܢ ܡܕܝܢܘܝܬ̈ܐ ܥܬܝܩ̈ܐ، ܡܢ حضارات قديمة. نعم. ܐܝܓܗ ܡܘܕܝ ܕܚܙܝܐ ܪܒܝ ܒܣ ܠܐ ܡܙܕܥܬ ܠܗ. ܠܐ، ܠܐ، ܦܚܠܬܐ ܪܒܝ، ܠܐ ܝܠܗ ܡܙܕܥܬܐ، ܗܡܢܬ ܪܒܝ. ܣܒܒ ܐܚܢܢ ܝܕܥܬ ܐܢ ܬܪܝ ܬܠܬ ܫܢ̈ܐ ܐܚܪ̈ܝܐ، ܝܥܢܝ ܡܢ 2000 ܘܟܡܐ ܘ20 ܘܐܬ ܟܘܪܘܢܐ. ܕܘܙ ܪܒܝ، 20 ܘܐܡܝܪܘܢ ܩܐܠܗ، ܐܡܝܪܘܢ ܐܝܬܢ ܡܪܥܐ ܒܬ ܐܬܐ ܘܗܝܟ ܚܕ ܠܐ ܗܘܡܢ ܠܗ. ܗܕܟ ܐܢ ܫܢ̈ܐ ܐܢ ܝܪ̈ܚܐ ܐܚܪ̈ܝܐ ܦܠܛ ܠܗ ܠܢ الحمى النزفية. ܚܙܝܬ ܡܘܕܝ ܝܠܗ ܒܪܝܐ ܪܒܝ. ܕܝܠܗ ܘܗܕܝܐ ܟܘܠܝܪܐ ܝܠܗ ܘܗܕܝܐ ܦܠܫܐ ܝܠܗ ܩܪܒܐ ܡܙܕܝܢ̈ܐ ܕܠܐ ܐܢܝ ܩܪܒܐ ܦܝܫܝ ܛܘܪܢܐ ܠܚܕܟܡܐ ܙܝܢܐ ܠܐ ܥܝܕܝܐ، أسلحة لا تقليدية، ܝܥܢܝ ܐܚܢܢ ܐܝܟ ܕܐܡܪܝ بالثقافة العامة ܗܠ ܕܓܢܢ ܡܠܝܐ ܠܢ. ܐܝܓܗ ܡܘܕܝ ܐܝܬܠܘܟ ܐܚܪܢܐ ܒܙܘܕܐ؟ ܪܒܝ، ܒܬ ܦܝܫܐ أكثر علمانية. ܒܪܢܫܘܬܐ ܒܬ ܦܝܫܐ أكثر ܐܝܐ بالجانب الفكري، ܚܘܫ الفكري، ܪܒܝ. ܝܥܢܝ شغلة نفسية ܒܬ ܗܘܝܐ. ܐܝܬܢ كواكب ܕܐ تتحول ܡܢ ܕܐܘܐ برج ܠܕܐܘܐ برج. وخاصة بلوتو ܪܒܝ، خاصة بلوتو. ܗܕܝܐ ܒܬ ܦܠܛ ܡܢ جدي، ܗܝ ܫܢܬܐ ܕܐܬܝܐ ܝܪܚܐ 3، ܘܒܬ ܥܒܪ ܓܘ دلو. دلو علم، دلو برج الفكر ܝܠܗ، برج العلوم ܝܠܗ دلو. ܥܕܢܐ ܕܗܕܟܐ كوكب غامض، غامض، غامض ܪܒܝ، ܠܐ ܦܠܛܚ ܪܫܐ ܒܝܗ. ܥܕܢܐ ܕܐܬܐ ܥܒܪ ܓܘ ܗܕܟܐ ܕܘܟܬܐ ܙܐ ܡܘ، ܝܥܢܝ قصدي ܙܐ ܡܘ ܒܗܘܐ من العلمانية ܓܘ ܕܐܝܐ ܕܘܢܝܐ. ܐܚܪܢܐ، ܐܚܪܢܐ ܪܒܝ. ܐܢܐ ܕܝܠܝܬ̈ܐ ܪܒܝ، ܝܥܢܝ ܐܢܐ ܦܪܨܘܦܐܝܬ ܘܗܡܘܢܐ ܝܘܢ ܣܗܡܐ ܙܘܕܐ ܡܢ ܚܙܝܢ̈ܐ ܡܝܩܪ̈ܐ، ܒܠܟܐ ܕܠܐ ܝܢܐ، ܝܥܢܝ، ܦܪܡܘܝܐ ܬܚܒܐܝܬ تحديداً ܡܘܕܝ ܝܠܗ، ܐܚܟܝ ܐܢ ܐܝܬܠܗ ܫܩܠ ܝܗܒܐ ܡܢ ܕܐܘܐ علم الفلك، ܝܥܢܝ ܡܨܝ ܝܕܥܝ ܗܕܝܐ ܡܘܕܝ ܕܒܐܡܪܐ ܓܘ ܕܐܢܝ ܢܘܩܙ̈ܐ ܕܥܒܪܘ. ܒܣ ܓܘܢܐܝܬ ܐܡܪܬ ܝܥܢܝ ܝܠܗ ܒܐܘܐ اتجاه الفكري، باتجاه العلمانية. بالتأكيد ܪܒܝ، أكثر تقنية وأكثر علوماً، ܘܟܠ ܡܢܕܝ ܒܬ ܙܝܕ ܗܕܝܐ بشكل غريب ܪܒܝ، بشكل غريب. ܗܝ ܫܢܬܐ ܕܐܬܝܐ، ܗܝ ܫܢܬܐ ܕܐܬܝܐ. ܗܝ ܫܢܬܐ ܕܐܬܝܐ ܨܦܝܝ ܪܒܝ، ܗܪ ܒܕܐܘܐ ܝܘܠܦܢܐ ܕعلم الفلك، ܡܝܩܪܘܬܘܟ ܗܘܐ ܠܘܟ، ܐܝܬܠܘܟ ܫܩܠܬܐ ܝܗܒܠܬܐ ܡܢܗ. ܠܝܬܠܘܟ ܚܕ ܡܢܕܝ ܚܕܟܡܐ ܡܫܚܕܬ ܠܢ ܒܝܗ، ܝܠܗ ܨܦܝܝ، ܝܠܗ ܛܒܐ، ܫܒܩ ܠܢ نتفاءل، ܝܥܢܝ ܐܝܟ ܕܐܡܪܝ ܡܐܟܐ، ܡܐܟܐ. ܒܚܝܠܐ ܕܐܠܗܐ ܪܒܝ، 2023، 2023 ܝܠܗ رقم 7. ܝܥܢܝ ܢܓܡܥܚ ܠܗ، ܐܝܐ ܫܢܬܐ ܝܠܗ رقم 6، ܢܘܡܪ 6 ܝܠܗ ܐܝܐ ܫܢܬܐ. ܝܥܢܝ ܟܘܢܫܐ ܓܡܥܬ ܠܗ ܫܢܬܐ ܟܠܗ. ܦܠܛܐ ܝܠܗ 7. ܕܐܬܝܐ. 2، 3. ܗܐ، 2 ܒ23، 2، 2، 3، 7. ܕܘܙ، ܕܘܙ. ܗܝܓܗ 7؟ 7 ܐܢܫܐ أكثر عاطفية ܝܠܗ ܪܒܝ. أكثر عاطفية، أكثر محبة للآخرين ܒܬ ܗܘܐ. ܝܥܢܝ ܒܓܪܒܚ ܒܚܝܠܐ ܕܐܠܗܐ ܫܢܬܐ ܕܐܬܝܐ، ܒܚܙܬ، ܝܥܢܝ، تقليل من الحروب. ܦܠܫ̈ܐ، ܦܠܫ̈ܐ، ܢܝܚܐ ܢܝܚܐ. أكيد، بالتأكيد، ܪܒܝ. فدائما ܡܓܪܒܝ ܠܚܘܝܕܐ، يفكرون بالإنسانية. ܐܚܪܢܐ ܠܝܬܢ ܦܠܫܐ، ܠܝܬܢ ܩܛܠܐ، ܠܝܬܢ ܗܕܟܐ ܡܢܕܝ. ܒܓܪܒܝ ܟܠ دول العالم ܚܝܕܝ ܪܒܝ ܠܕܐܘܐ ܡܢܕܝ. ܐܝܐ ܫܢܬܐ ܢܘܡܪ ܕܝܗ، ܐܝܐ ܫܢܬܐ 6 ܝܠܗ. ܢܘܡܪ ܕܐܬܝܐ، ܫܢܬܐ ܕܐܬܝܐ، 7 ܝܠܗ ܪܒܝ. أكثر عاطفية. ܪܒܐ ܨܦܝܝ، ܫܟܝܪܐ ܝܠܗ. ܐܘܐ ܚܒܪܐ ܡܚܕܝܢܐ ܝܗܘܐ، ܝܥܢܝ ܐܢܐ ܩܐ ܗܢܓܘܬܐ، ܩܐ ܛܪܬܐ ܒܐܡܪܢ من باب المزاح، ܐܢ ܗܘܝܐ ܗܘܐ ܒܝܕܝ ܓܘ مونتاج، ܐܢܝ ܡܢܕܝܢ̈ܐ ܩܕܡ ܥܕܢܐ ܩܡ ܐܡܪܬ ܩܛܥܚ ܗܘܐ ܠܗܘܢ، ܐܚܟܝ ܝܕܥܬ مهنية ܝܠܗ ومصداقية ܝܠܗ. ܦܝܫܐ ܕܐܟܝ ܝܠܗ، ܐܚܟܝ ܒܬ ܟܠܚ ܠܗ ܐܚܪܝܬܐ، إنه ܒܚܝܠܐ ܕܐܠܗܐ ܗܘܝ ܒܚܝܠܐ ܕܐܠܗܐ ܪܒܝ، ܒܚܝܠܐ ܕܐܠܗܐ، آمالا كبيرة. ܪܒܐ ܨܦܝܝ ܪܒܝ. ܩܕܡ ܕܚܬܡܚ ܐܗܐ ܣܘܕܐ ܡܚܡܠܢܐ، ܐܝܬ ܦܝܫܐ ܚܕ ܡܢܕܝ ܐܚܪܢܐ ܒܘܬ ܣܦܪܘܬܐ ܓܘܢܐܝܬ، ܒܥܝܬ ܐܡܪܬ ܠܗ ܒܘܬ أدب بشكل عام، ܒܘܬ ܕܐܝܐ ܡܫܬܐܠܢܘܬܐ ܚܕܬܐ ܕܫܩܝܠܐ ܠܘܟ، ܣܒܪܘܟ، ܬܡܢܝܬ̈ܐ ܕܝܘܟ، ܬܚܡܢܝܬ̈ܘܟ ܡܘܕܝ ܝܢܐ؟ ܗܡܢܬ ܪܒܝ، ܡܐܟ ܕܐܡܝܪܝ ܩܐܠܘܟ، ܒܚܝܠܐ ܕܐܠܗܐ ܒܬܚܡܢܚ ܕܐܟܝ ܒܛܘܪܚ ܠܗ ܓܢܢ، ܝܥܢܝ ܕܐܟܝ ܐܙܠܚ ܠܩܕܡܐ، ܘܒܚܝܠܐ ܕܐܠܗܐ ܒܗܘܚ، ܝܥܢܝ ܒܫܩܠܐ ܘܒܝܗܒܐ ܡܢ ܟܠ ܪܒܝ. ܐܢ ܕܝܢܐ ܐܢܫ̈ܢ ܓܘ ܐܪܒܝܠ، ܐܢ ܕܝܢܐ ܐܢܫ̈ܢ ܓܘ ܟܪܟܘܟ، ܐܢ ܕܝܢܐ ܐܢܫ̈ܢ ܓܘ ܒܓܕܕ، ܐܝܟܐ ܕܗܘܝ. ܥܠ ܫܘܝܐ ܕܐܬܪܐ ܟܠܗ. ܓܪܒܚ ܓܡܥܚ ܠܥܘܕܠܐ ܒܚܝܠܐ ܕܐܠܗܐ ܘܫܩܠܚ ܠܢ ܚܕ قرار ܪܒܝ، ܩܕ ܝܕܥܚ ܡܘ ܒܥܒܕܚ ܐܝܐ ܫܢܬܐ، ܘܡܘ ܒܥܒܕܚ ܗܝ ܫܢܬܐ ܕܐܬܝܐ، ܘܗܕܟܐ ܒܬ ܗܘܝܐ ܪܒܝ. ܫܩܠܬܐ ܘܝܗܒܠܬܐ. ܐܢ ܩܛܝܠܗ ܐܝܐ ܫܩܠܬܐ ܘܝܗܒܠܬܐ، ܠܐ ܡܨܚ ܡܛܚ ܠܚܕ ܡܢܕܝ ܪܒܝ. ܘܐܢܐ ܗܡܘܢܐ ܪܒܝ ܐܢ ܗܘܐ ܠܘܟ ܫܩܠܬܐ ܘܝܗܒܠܬܐ ܐܦ ܡܢ ܣܦܪ̈ܢ ܘܡܘܪ̈ܕܢܢ ܕܝܢܐ ܒܪܝܐ ܕܐܬܪܐ. ܕܘܙ. ܟܕ ܗܪ ܐܢܝ ܬܡܐ ܝܢ ܪܒܐ ܕܢܬܐ ܒܐܬܝܐ ܝܢܐ، ܒܐܬܝܐ ܝܢܐ ܠܐܬܪܐ، ܒܐܬܝܐ ܝܢܐ ܠܒܓܕܕ ܝܢ ܠܐܪܒܝܠ ܝܢ ܠܐܬܪܐ، ܡܨܝܬ ܗܘܐ ܠܘܟ ܫܩܠܬܐ ܘܝܗܒܠܬܐ ܡܢܝܗܝ، ܚܕܟܡܐ ܚܘܦܛ̈ܐ، نشاطات، ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ، ܘܗܕܝܐ ܕܩܡ ܗܘܝ ܠܝ. ܗܕܝܐ ܐܝܬܢ ܫܡܢ̈ܐ ܡܢ خارج ܒܛܠܒܐ ܝܢܐ، ܝܥܢܝ ܚܒܪܘܬܝ. ܐܕܝ ܪܒܐ ܨܦܝܝ ܝܠܗ ܐܘܐ ܡܢܕܝ. ܟܬܒܐ ܝܢܐ ܡܣܟܢ̈ܐ، ܝܥܢܝ ܬܡܐ. المهم، ܐܘܐ ܚܕ ܡܢܕܝ ܪܒܐ ܨܦܝܝ ܝܠܗ. ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܡܢܬܝܬܐ ܓܘ ܕܐܝܐ ܘܠܝܬܐ ܪܒܝ، ܒܡܐ ܕܝܠܗ ܒܗܢܝܢܐ ܕܣܦܪܘܬܐ ܡܪܕܘܬܐ ܣܘܪܝܝܬܐ ܕܝܠܢܐܝܬ ܘܣܦܪܘܬܐ ܡܪܕܘܬܐ ܥܝܪܩܝܬܐ ܓܘܢܐܝܬ، ܒܚܝܠܐ ܕܐܠܗܐ. ܨܦܝܝ، ܓܘܢܐܝܬ بشكل عام، ܝܥܢܝ ܩܕܡ ܕܚܬܡܚ ܠܗ ܐܗܐ ܚܠܩܬܐ، ܐܢ ܒܥܝܬ ܡܩܪܒܬ ܚܕ ܡܡܠܠܐ ܓܘܢܝܐ عام، ܝܥܢܝ. ܗܡܢܬ ܪܒܝ، ܐܢܐ ܚܕܝܐ ܝܘܢ بوجودي ܓܘ قناة العراقية السريانية. ܟܠ ܐܝܩܪܐ ܘܒܣܝܡܐ. ܘܚܕܝܐ ܝܘܢ ܬܦܩ ܠܝ ܒܝܘܟ ܘܬܦܩ ܠܝ ܒܐܢܝ ܓܘܢܩ̈ܐ، ما شاء الله، ܝܥܢܝ ܐܠܗܐ ܢܛܪ ܠܗܘܢ. ܘܒܚܝܠܐ ܕܐܠܗܐ أتمنى ܠܕܐܝܐ قناة ܕتتطور إن شاء الله بوجودكم ܪܒܝ. ܐܚܬܘܟܘܢ موجودين ܝܬܘܢ، ܒܚܝܠܐ ܕܐܠܗܐ في تقدم وتطور ܒܬ ܗܘܝܐ ܐܝܐ قناة ܘܠܩܕܡܐ دائما ܪܒܝ. ܘܗܘܝܬܘܢ ܪܒܐ ܪܒܐ ܒܣܝܡܐ ܪܒܝ. ܒܣܝܡܐ ܪܒܐ ܡܝܩܪܘܬܘܟ ܪܒܝ، ܩܘܒܠ ܛܝܒܘܬܐ ܪܒܬܐ. ܡܢܕܝ ܩܕܡܝܐ، ܗܕܪܬܘܟ ܡܢ ܟܪܟܘܟ ܐܬܝܐ ܝܘܬ، ܝܥܢܝ ܝܘܬ جهد ܘܥܕܢܐ ܘܐܘܪܚܐ، ܗܘܝܬ ܒܣܝܡܐ ܪܒܐ. ܕܗܘܐ ܠܘܟ ܐܪܚܐ ܡܝܩܪܐ ܓܘ ܚܘܪܙܢ ܘܡܢܕܪܫ ܓܗܐ ܕܬܪܝ ܒܣܝܡܐ ܪܒܐ ܥܠ ܕܐܢܝ ܣܒܪ̈ܐ ܛܒ̈ܐ ܩܐ ܕܝܢ، ܘܐܚܢܢ ܝܗܘܐ ܘܠܝܬܐ ܕܝܢ ܘܐܝܩܪܢ ܒܡܝܩܪܘܬܘܟ ܝܠܗ ܓܘܪܐ. ܛܠܒܚ ܡܢܬܝܬܐ ܩܐ ܡܝܩܪܘܬܘܟ ܣܦܪܐ ܘܡܬܢܝܢܐ ܡܘܫܐ، ܦܘܠܘܣ ܡܘܫܐ، ܐܝܟ ܚܠܦ ܢܛܪ ܪܙܐ ܓܘܢܝܐ ܕܚܘܝܕܐ ܓܘܢܝܐ ܕܣܦܪ̈ܐ ܘܟܬܘܒ̈ܐ ܒܥܝܪܩ، نائب الأمين العام للاتحاد العام للأدباء والكتاب في العراق، ܡܫܬܐܠܢܐ ܕܡܟܬܒܐ ܕܡܪܕܘܬܐ ܣܘܪܝܝܬܐ. ܗܘܝܬܘܢ ܪܒܐ ܪܒܐ ܒܣܝܡܐ ܪܒܝ. ܐܠܗܐ ܢܛܪ ܠܘܟܘܢ ܘܗܘܝܬܘܢ دائما ܠܩܕܡܐ ܒܚܝܠܐ ܕܗܘ ܐܠܗܐ. ܪܒܐ ܒܣܝܡܐ. ܗܘܝܬܘܢ ܒܣܝܡܐ ܟܠܘܟܘܢ ܪܒܝ. ܒܣܝܡܐ ܪܒܝ. ܚܙܝܢ̈ܐ ܡܝܩܪ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡܐ ܪܒܐ، ܘܗܠ ܬܦܩܚ ܥܡܘܟܘܢ ܒܚܠܩܝܬ̈ܐ ܐܬܝܢ̈ܐ ܡܢ ܣܘܕܐ ܕܝܠܢܝܐ، ܦܘܫܘܢ ܒܫܝܢܐ ܘܫܠܡܐ.